ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܘܠܐ ܝܘܚ ܥܡܘܟܘܢ ܦܘܫܩܐ ܕܪܙܐ ܕܛܟܣܐ ܕܥܕܬܐ ܕܡܕܢܚܐ، ܐܝܟ ܐܒܗ̈ܬܐ ܩܕܝܫ̈ܐ ܕܩܡ ܡܬܝ ܠܗ، ܘܢܘܗܪܐ ܦܫܝܛܐ ܩܐ ܟܠ ܒܪܢܫܐ ܕܫܩܠ ܝܘܬܪܢܐ ܕܝܠܗ ܒܐܬܝܐ ܪܙܐ ܘܦܪܡܐ، ܘܒܙܐ ܩܐ ܩܠܝܪ̈ܝܩܐ ܕܝܢ ܕܦܪܡܝ ܚܠܡܬܟܪܘܬܐ ܕܝܗ ܕܝܢܐ ܥܒܕܐ ܡܘ ܝܠܗ ܡܥܢܝܐ، ܘܟܠ ܦܨܠܬܐ ܕܝܗ ܝܠܗ ܓܘ ܗܝܟܠܐ ܝܢ ܓܘ ܩܢܟܐ ܝܢ ܕܝܠܗ ܓܘ ܩܕܘܫ ܩܘܕܫܐ ܡܘ ܝܠܗ ܡܥܢܝܐ. ܟܗܢܐ ܐܚܘܢܘ̈ܬܝ ܗܡܫܐ ܝܠܗ ܨܘܪܬܐ ܕܡܫܝܚܐ ܓܘ ܩܕܘܫ ܩܘܕܫܐ. ܛܘܦܣܐ ܕܗܘ ܡܪܢ ܕܥܒܪ ܠܩܕܘܫ ܩܘܕܫܐ ܒܕܡܗ ܘܦܓܪܗ ܘܡܘܩܪܒ ܠܗ ܕܒܚܐ ܚܝܐ ܘܪܝܚܐ ܒܣܝܡܐ ܩܡ ܒܒܗ. ܗܕܟ ܐܘܦ ܟܗܢܐ ܥܒܕܐ ܝܠܗ ܗܪ ܗܕܟ ܕܝܠܗ ܥܒܪܐ ܠܩܕܘܫ ܩܘܕܫܐ ܡܩܪܘܒܐ ܝܠܗ ܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܟܗܢܐ ܒܚܙܝܬܘܢ ܐܝܬܠܗ ܪܒܐ ܨܠܘܬ̈ܐ، ܐܝܬܠܗ ܪܒܐ ܚܘܫܒ̈ܐ، ܝܥܢܝ ܐܝܬܠܗ ܪܒܐ ܓܗܢܝܬ̈ܐ، ܐܝܬܠܗ ܪܒܐ ܩܢܘܢ̈ܐ. ܐܚܘܢܘ̈ܬܝ، ܝܥܢܝ ܟܠܗ ܐܝܬܠܗ ܡܥܢܝܐ. ܡܛܝ ܠܢ ܐܚܢܢ ܗܠ ܐܝܓܗ ܕܝܠܗ ܒܐܡܪܐ: ܩܘܪܒܢܐ ܠܐܠܗܐ ܡܪܐ ܟܠ ܡܬܩܪܒ، ܒܐܡܪܐ ܘܓܘܒܝ ܘܐܡܪܝ ܝܐ ܘܙܕܩ. ܚܪܬܐ ܒܐܡܪܐ ܡܪܡ ܐܝܕܗ، ܝܥܢܝ ܡܢܝ؟ ܟܗܢܐ، ܠܥܠ، ܠܥܠܠ ܟܠ ܩܢܘܢܐ ܕܠܝܬ ܒܝܗ ܗܫܐ، ܝܥܢܝ ܗܘ ܩܢܘܢܐ ܕܐܡܪ ܕܠܝܬ ܒܝܗ ܗܫܐ ܡܪܡ ܠܗ ܐܝܕܗ. ܘܐܡܪ ܡܫܡܫܢܐ ܕܥܠ ܒܝܡܐ ܫܠܡܐ ܥܡܢ. ܡܢܝ ܝܠܗ ܡܫܡܫܢܐ ܕܥܠ ܒܝܡܐ؟ ܐܢܝ ܕܝܗܘܐ ܩܡ ܬܪܥܐ، ܩܡܬܐ ܠܐ ܝܗܘܐ ܐܝܟ ܗܕܝܐ ܟܠ ܩܢܟܐ ܝܐܡܪܝ ܫܠܡܐ. ܒܝܡܐ ܗܡܫܐ ܦܨܠܬܐ ܩܕܡܝܬܐ ܕܝܠܗ ܛܘܦܣܐ ܕܐܘܪܫܠܡ ܐܪܥܢܝܬܐ، ܐܢܝ ܕܟܠܝ ܗܘܘ ܩܡ ܬܪܥܐ ܥܠ ܒܝܡܐ، ܬܡܐ ܦܝܫܝ ܗܘܘ ܡܘܬܒܐ ܓܘܕܢܐ ܕܩܕܡܝܐ ܘܕܐܚܪܝܐ ܘܓܓܘܠܬܐ، ܨܠܝܒܐ ܕܝܗܘܐ ܒܦܠܓܐ، ܬܡܐ ܝܬܒ ܗܘܐ ܐܦܣܩܘܦܐ ܙܐ، ܐܢܝ ܟܠܗ ܬܡܐ ܝܗܘܐ، ܐܕܝܐ ܒܪܘܚܐ ܟܐ ܫܘܚܠܦܐ ܘܟܠ ܡܢܕܝ ܫܘܚܠܦ ܠܗ. So ܗܘ ܕܥܠ ܒܝܡܐ ܕܐܡܪ ܫܠܡܐ ܥܡܢ، ܒܛܠܒܐ ܝܠܗ ܐܗܐ ܫܡܫܐ ܫܠܡܐ ܕܗܘܐ ܥܡܢ، ܩܕ ܡܨܚ ܡܟܡܠܚ ܠܗ ܘܗܘܚ ܡܘܚܫܚܐ ܕܩܪܒܢܚ ܡܢ ܦܓܪܐ ܘܕܡܐ ܕܡܫܝܚܐ. ܚܪܬܐ ܒܐܡܪܐ ܝܠܗ، ܒܚܙܝܬܘܢ ܓܘ ܕܐܗܐ ܦܬܐ ܕ27 ܡܢ ܛܟܣܐ ܕܩܘܕܫܐ ܕܫܠܝܚ̈ܐ، ܗܘ ܕܐܝܬܠܗ ܟܬܒܐ ܕܟܗܢܐ ܦܬܚ ܠܗ، ܟܘܫܦܐ، ܟܘܫܦܐ ܡܥܢܝܘܗ ܝܠܗ ܦܪܦܠܬܐ، تضرع ܝܐܡܪܚ ܠܗ. ܡܘ ܝܠܗ ܒܐܡܪܐ ܓܘ ܕܐܗܐ ܚܘܫܒܐ؟ ܒܐܡܪܐ ܝܠܗ: ܡܪܝܐ ܡܪܝܐ ܗܒܠܢ ܓܠܝܘܬ ܦܬܐ ܩܡܘܟ، ܩܕ ܡܟܡܠܚ ܟܠ ܐܗܐ ܬܫܡܫܬܐ، ܐܗܐ ܕܝܠܗ ܚܝܬܐ ܘܩܕܝܫܬܐ، ܣܒܒ ܐܗܐ ܕܒܚܐ ܕܝܘܚ ܡܩܪܘܒܐ ܝܠܗ ܕܒܚܐ ܚܝܐ، ܝܗܒܠ ܚܝ̈ܐ ܩܐ ܒܪܢܫܐ ܕܝܠܗ ܦܓܪܐ ܘܕܡܐ ܕܡܫܝܚܐ، ܘܩܕܝܫܐ ܝܠܗ ܟܐ ܡܩܕܫ ܠܢ ܘܟܐ ܡܕܟܝ ܠܗ ܢܝܬܢ ܘܬܚܡܢܝܬܢ ܡܢ ܟܠ ܒܝܫܘܬܐ ܘܡܪܝܪܘܬܐ، ܘܙܪܥ ܒܝܢ ܚܘܒܐ ܘܫܠܡܐ ܘܫܝܢܐ ܘܣܘܙܓܪܐ، ܚܕ ܠܟܣ ܕܗܘ ܐܚܪܢܐ ܘܟܠ ܒܪܢܫܐ ܥܡ ܐܚܘܢܗ. ܐܗܐ ܝܠܗ ܡܛܠܒܐ ܕܟܗܢܐ ܘܩܕܡܝܐ ܕܒܚܙܝܐ. ܗܡܫܐ ܐܚܘܢܘ̈ܬܝ، ܐܢܝ ܡܛܠܒܐ ܕܟܗܢܐ ܒܚܙܝܬܘܢ ܗܕܝܐ ܒܛܘܪܚ ܓܘ ܚܘܫܒܐ، ܚܪܬܐ ܒܬ ܐܬܝܐ ܝܠܗ ܒܬܪܗ ܓܗܢܬܐ. ܓܗܢܬܐ ܝܠܗ ܡܡܟܟܬܐ ܡܥܢܝܘܗ، ܝܥܢܝ انحناء، ܝܥܢܝ ܡܟܦܬܐ. ܐܝܐ ܝܠܗ ܡܥܢܝܐ ܕܓܗܢܬܐ. ܩܢܘܢܐ ܝܠܗ ܩܢܘܢܐ، ܘܚܪܬܐ ܒܬ ܐܬܝܐ ܝܠܗ ܒܬܪ ܩܢܘܢܐ ܕܩܕܝܫܐ ܐܠܗܐ ܕܝܐܡܪܝ ܠܗ ܓܘ ܥܕܬܐ. ܩܢܘܢܐ ܬܪܝܢܐ ܕܩܕܝܫܐ ܐܠܗܐ، ܠܐ ܗܘ ܩܕܡܝܐ، ܗܘ ܬܪܝ. ܐܝܟ ܕܐܡܪܢ، ܐܢܝ ܨܠܘܬܐ ܕܟܗܢܐ ܗܡܫܐ ܒܚܙܝܐ ܝܬܘܢ ܒܛܠܒܐ ܝܠܗ ܒܘܬ ܚܛܪ ܕܓܢܗ ܘܙܒܘܢܝܬ̈ܐ، ܘܟܗܢܐ ܝܠܗ ܨܘܪܬܐ ܕܡܫܝܚܐ، ܐܘ ܕܥܒܪ ܠܩܕܘܫ ܩܘܕܫܐ ܡܘܩܪܒ ܠܗ ܦܓܪܐ ܘܕܡܐ ܩܡ ܒܒܗ، ܩܕ ܟܠ ܕܗܡܢ ܒܝܗ ܗܘܝ ܠܗ ܚܝ̈ܐ. ܗܕܟ ܐܘܦ ܠܐܟܐ ܟܗܢܐ ܥܒܪܐ ܠܩܕܘܫ ܩܘܕܫܐ، the Holy of Holies، ܒܟܠܝܐ ܝܠܗ ܩܡ ܬܪܘܢܘܣ ܕܐܠܗܐ ܚܝܐ، ܘܡܩܪܘܒܐ ܝܠܗ ܕܒܚܐ ܕܦܓܪܐ ܘܕܡܐ ܕܒܪܘܢܐ ܝܚܝܕܝܐ، ܗܘ ܕܒܝܗ ܡܨܚ ܓܫܩܚ ܘܗܡܙܡܚ ܡܢ ܐܠܗܐ، ܒܐܘܪܚܐ ܕܡܪܢ ܡܨܚ ܗܡܙܡܚ. ܒܛܠܒܐ ܝܠܗ ܟܗܢܐ ܡܢ ܓܒܐ ܕܙܒܘܢܝܬ̈ܐ، ܘܒܛܠܒܐ ܝܠܗ ܙܐ ܒܘܪܟܬܐ، ܘܒܛܠܒܐ ܝܠܗ ܡܢ ܓܒܐ ܕܛܝܦܐ ܕܗܘܐ ܚܘܒܐ ܘܫܠܡܐ ܘܫܝܢܐ. ܐܢܝ ܨܠܘܬܐ ܕܟܗܢܐ ܗܡܫܐ ܟܠܗ ܗܕܟܐ ܝܢܐ. ܘܫܟܘܪܐ ܝܠܗ ܥܠ ܦܘܪܩܢܐ ܕܦܝܫ ܠܗ ܝܗܒܐ، ܝܗܒܐ ܝܠܗ ܚܩܪܐ ܥܠ ܦܘܠܚܢܐ ܕܐܠܗܐ ܘܡܕܒܪܢܘܬܐ ܒܘܬ ܚܛܪ ܕܦܘܪܩܢܐ ܕܒܪܢܫܐ. ܐܢܝ ܝܢܐ ܨܠܘܬܐ ܕܟܗܢܐ ܗܡܫܐ ܒܚܙܝܬܘܢ ܕܝܢܐ ܨܠܘܝܐ. ܐܝܟ ܕܡܪܢ ܨܘܠܐ ܠܗ ܒܘܬ ܚܛܪܢ، ܒܚܙܝܬܘܢ ܓܘ ܝܘܚܢܢ 17 ܨܠܘܝܐ ܝܠܗ ܡܪܢ ܒܘܬ ܚܛܪ ܕܟܠܗ ܬܠܡܝ̈ܕܐ، ܒܘܬ ܚܛܪ ܕܟܠܗ ܥܕܬܐ، ܒܘܬ ܚܛܪ ܕܐܢܝ ܕܛܘܪܝ ܗܘܘ ܓܘ ܗܝܡܢܘܬܐ، ܒܘܬ ܚܛܪ ܕܟܠ ܒܪܢܫܐ ܕܝܕܥ ܠܗ، ܐܡܪܐ ܕܝܕܥ ܠܘܟ ܐܢܬ ܝܘܬ ܐܠܗܐ ܫܪܝܪܐ، ܘܒܪܘܢܘܟ ܝܚܝܕܝܐ ܕܩܡ ܫܕܪܬ ܠܗ. ܕܡܪܢ ܩܡ ܫܕܪܬ ܠܗ ܒܘܬ ܚܛܪ ܦܘܪܩܢܐ. ܐܡܪܐ ܒܬܪ ܗܕܟ، ܒܬܪ ܕܐܡܪܗ ܐܝܐ ܚܘܫܒܐ ܒܩܠܐ ܢܝܚܐ، ܐܡܪܐ ܒܬ ܐܡܪܗ، ܐܡܪܐ ܩܐܡ ܘܢܫܩ ܠܡܕܒܚܐ، ܩܐܡ ܘܢܫܩ ܠܡܕܒܚܐ، ܗܘ ܕܝܠܗ ܒܛܘܦܣܐ ܕܩܒܪܐ ܕܡܪܢ. ܘܐܡܪܐ ܒܫܘܪܝܐ ܗܕܝܐ ܒܬܪ ܗܕܟ ܒܬ ܐܡܪ ܓܗܢܬܐ، ܝܥܢܝ ܡܟܦܬܐ. ܐܡܪܐ ܝܠܗ ܩܢܘܢܐ، ܐܡܪܐ ܒܫܘܪܝܐ ܟܠ ܓܗܢܬܐ ܘܫܘܠܡܐ ܡܛܢܘܝܐ ܥܒܕ، ܝܥܢܝ ܣܓܕ. ܡܚܐ ܡܛܢܘܝܐ، ܟܐܦ، ܘܢܫܩ ܠܡܕܒܚܐ، ܘܡܩܦ ܟܗܢܐ ܟܕ ܦܫܝܛܐ ܐܝܕܗ ܡܢ ܗܕܝܐ ܘܒܬܪ ܒܐܡܪܐ: ܒܪܝܙܐ، ܐܝܟ ܕܒܐܡܪܐ ܝܠܗ ܐܗܐ ܓܗܢܬܐ. ܡܘ ܝܠܗ ܒܐܡܪܐ ܐܗܐ ܓܗܢܬܐ؟ ܐܝܟ ܕܐܡܪܢ ܓܗܢܬܐ ܝܠܗ ܡܥܢܝܘܗ ܡܟܦܬܐ ܕܓܢܐ، ܝܠܗ تواضع، ܝܠܗ humility، ܝܠܗ humbleness، ܕܟܗܢܐ ܡܚܙܐ ܠܗ. ܚܘܫܒܐ ܡܘܕܝ ܝܠܗ؟ ܝܠܗ ܦܪܦܠܬܐ، ܦܪܦܘܠܐ ܝܠܗ. So ܚܙܐ ܠܘܟܘܢ ܩܕܡܝܬܐ ܡܠܘܦܢ ܝܠܗ ܕܐܟܝ ܦܪܦܠܚ، ܚܪܬܐ ܡܠܘܦܢ ܝܠܗ ܟܕ ܟܠܚ ܩܡ ܡܪܝܐ ܐܠܗܐ ܒܟܠܚ ܡܟܝܟܘܬܐ ܕܓܢܐ ܘܠܒܐ، ܠܒܐ ܬܒܝܪܐ ܐܠܗܐ ܠܐ ܡܣܠܐ. ܡܢ ܗܕܟܐ ܒܐܡܪܐ ܝܠܗ ܚܫܚ ܫܘܒܚܐ ܡܢ ܟܠ ܦܘܡܐ. ܒܐܡܪܐ ܬܪܝ ܓܗ̈ܐ ܐܡܪܢ. ܒܐܡܪܐ ܚܫܚ ܫܘܒܚܐ ܡܢ ܟܠ ܦܘܡܝܢ، ܡܢ ܟܠ ܦܘܡܐ، ܘܬܘܕܝܬܐ ܡܢ ܟܠ ܠܫܢܝܢ، ܘܣܓܕܬܐ ܘܪܘܡܪܡܐ ܡܢ ܟܠ ܒܪܝܢ. ܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܡܚܙܝܐ ܝܬܘܢ ܓܘ ܕܐܗܐ ܡܡܟܟܬܐ ܕܓܢܐ ܡܣܘܩܐ ܝܠܗ ܫܘܒܚܐ ܘܝܗܒܐ ܝܠܗ ܐܝܩܪܐ ܩܐ ܡܪܐ ܕܝܠܗ ܟܠܝܐ ܩܕܡܗ ܘܒܛܠܒܐ ܝܠܗ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܢܬ ܒܪܐ ܠܘܟ ܥܠܡܐ ܒܛܝܒܘܬܘܟ ܘܥܡܘܪܘܗ، ܝܥܢܝ ܒܢܝܢܘܗ ܟܠܗ ܒܡܪܚܡܢܘܬܘܟ، ܒܪ̈ܚܡܘܟ ܩܡ ܥܒܕܬ ܠܗܘܢ، ܘܦܘܪܩ ܠܘܟ ܒܢܝ̈ܢܫܐ ܒܚܢܢܘܟ، ܘܥܒܕ ܠܘܟ ܛܝܒܘܬܐ ܓܘܪܬܐ ܠܟܣ ܕܐܢܝ ܕܡܝ̈ܬܐ ܝܗܘܘ. ܐܢܝ ܕܝܗܘܘ ܒܚܫܟܐ ܘܛܠܢܝܬ̈ܐ ܕܡܘܬܐ، ܐܬܐ ܠܗ ܗܡܙܡܢ ܕܡܪܢ ܡܘܟܪܙ ܠܗ ܩܐܠܗ ܩܡ ܡܚܝܐ ܠܗܘܢ. ܠܐܠܦܝ̈ܐ ܡܪܝ ܒܪܟܝ ܘܣܓܕܝ ܠܘܟ. ܐܠܦ̈ܐ ܕܐܠܦ̈ܐ ܕܥܠܝ̈ܐ، ܐܠܦ̈ܐ ܕܐܠܦ̈ܐ ܕܥܠܝ̈ܐ which is ܝܢܐ ܡܠܐܟ̈ܐ، ܘܪܒܘ ܪܒܘܢ، ܐܠܦܝ̈ܐ ܕܐܠܦ̈ܐ ܕܡܠܐܟ̈ܐ ܩܕܝܫ̈ܐ، ܘܡܫܪܝܬܐ ܕܪ̈ܘܚܢܐ، ܡܫܡܫܢ̈ܐ ܕܢܘܪܐ، ܐܢܝ ܕܝܢܐ ܣܪ̈ܦܐ، ܘܕܪܘܚܐ، ܟܪ̈ܘܒܐ، ܠܫܡܟ ܡܫܒܚܝܢ. ܐܢܝ ܟܠܗ ܝܗܒܝ ܝܢܐ، ܒܐܡܪܐ ܝܠܗ ܟܗܢܐ ܕܝܗܒܝ ܚܩܪܐ ܠܫܡܘܟ، ܣܒܒ ܐܢܬ ܝܘܬ ܐܠܗܐ ܫܪܝܪܐ، ܐܢܬ ܝܘܬ ܦܪܘܩܐ، ܐܢܬ ܝܘܬ ܒܪܝܢܐ ܕܟܠ ܡܢܕܝ. ܘܥܡ ܟܪ̈ܘܒܐ ܩܕܝܫ̈ܐ ܘܣܪ̈ܦܐ ܪ̈ܘܚܢܐ ܡܘܕܝ؟ ܣܓܕܬܐ ܠܡܪܘܬܟ ܡܩܪܒܝܢ. ܐܢܝ ܟܠܗ ܣܓܕܝ ܠܘܟ ܝܐ ܡܪܝܐ، ܣܒܒ ܐܢܬ ܝܘܬ ܐܠܗܐ ܫܪܝܪܐ، ܐܢܬ ܝܘܬ ܦܪܘܩܐ. ܗܕܟܐ ܗܘܐ. ܚܙܝܐ ܝܬܘܢ ܐܝܐ ܕܡܓܕ ܝܠܗ ܨܠܘܬܐ ܕܡܡܟܟܬܐ ܕܓܢܐ، ܕܐܟܝ ܝܠܗ ܝܗܒܝ ܚܩܪܐ ܩܐ ܡܪܐ ܕܒܪܝܬܐ ܘܒܪܝܢܐ ܕܟܠ ܐܗܐ ܡܢܕܝ، ܕܡܠܐܟ̈ܐ ܕܝܪܩܕܝ ܩܕܡܗ، ܘܣܪ̈ܦܐ ܘܟܪ̈ܘܒܐ ܕܥܒܕܝ ܠܗ ܚܠܡܬܟܪܘܬܐ ܘܝܗܒܝ ܠܗ ܫܘܒܚܐ ܒܟܠ ܦܘܡܐ. ܐܕܝܐ ܕܝܠܢ ܚܘܫܒܐ ܡܘ ܝܠܗ ܡܥܢܝܘܗ؟ ܝܠܗ ܡܐܟ ܕܐܡܪܢ ܦܪܦܠܬܐ، ܐܝܐ ܝܗܘܐ ܓܗܢܬܐ ܕܟܗܢܐ ܒܛܠܒܐ ܝܠܗ، ܝܗܒܝ ܠܗ ܚܩܪܐ، ܩܕ ܡܚܙܐ ܩܐ ܟܠ ܒܪܢܫܐ، ܐܢܝ ܕܣܓܕܝ ܠܒܪܝܬܐ، ܐܢܝ ܕܣܓܕܝ ܠܨܢܡ̈ܐ، ܐܢܝ ܕܣܓܕܝ ܠܐܠܗ̈ܐ ܠܐ ܫܪܝܪ̈ܐ، ܕܣܓܕܝ ܗܘܘ ܠܡܠܐܟ̈ܐ، ܚܕ ܓܗܐ ܒܢܝ̈ ܝܣܪܝܠ ܣܓܕ ܠܗܘܢ ܠܡܠܐܟ̈ܐ ܠܟܘܟܒ̈ܐ. ܡܚܙܘܝܐ ܝܠܗ ܓܘ ܕܐܗܐ ܨܠܘܬܐ ܕܐܗܐ ܝܠܗ ܐܠܗܐ ܫܪܝܪܐ ܕܝܪܩܕܝ ܩܕܡܗ ܘܐܗܐ ܝܠܗ ܒܪܝܢܐ ܕܟܠ ܡܢܕܝ. ܚܪܬܐ ܒܥܒܪܚ ܩܢܘܢܐ. ܐܗܐ ܩܢܘܢܐ ܐܚܘܢܘ̈ܬܝ ܝܠܗ ܚܘܬܡܐ ܕܟܠ ܦܪܦܠܬܐ ܘܡܟܦܬܐ، ܘܝܗܒܝ ܠܗ ܚܩܪܐ ܩܐ ܡܪܐ ܕܒܪܝܬܐ ܕܝܠܗ ܡܪܢ ܘܐܠܗܢ ܘܦܪܘܩܢ ܘܠܬܠܝܬܝܘܬܐ ܡܫܒܚܬܐ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܟܕ ܩܥܝܢ ܟܕ ܡܩܘܚܝ ܘܡܫܒܚܝܢ ܕܠܐ ܫܠܘܐ، ܕܠܐ ܟܠܝܬܐ ܘܐܡܪܝ: ܐܗܐ ܠܐܗܐ. ܡܘ ܐܡܪܝ؟ ܘܩܪܝܢ ܡܩܘܚܝ ܗܢܐ ܠܗܢܐ ܘܐܡܪܝ، ܝܥܢܝ ܡܩܘܚ ܐܗܐ ܠܕܐܗܐ ܘܐܡܪܝ. ܡܘ ܝܢܐ ܒܐܡܪܐ؟ ܒܐܡܪܐ ܝܠܗ ܩܕܝܫ، ܩܕܝܫ، ܩܕܝܫ. ܐܝܐ ܚܪܬܐ ܡܘ ܝܐܡܪܝ؟ ܝܐܡܪܝ ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܕܡܠܝ ܠܗ ܫܡܝܐ ܘܐܪܥܐ ܡܢ ܬܫܒܚܬ̈ܐ، ܡܢ ܚܩܪܐ ܕܝܗ، ܡܢ ܟܝܢܐ ܕܐܝܬܘܬܗ، ܡܢ ܗܕܪܐ ܕܙܝܘܐ ܡܫܒܚܐ. ܐܘܫܥܢܐ ܒܡܪ̈ܘܡܐ، ܐܘܫܥܢܐ ܠܒܪܗ ܕܕܘܝܕ. ܗܠܒܬ ܐܢܝ ܒܬ ܐܡܪܝ ܩܕܝܫ، ܩܕܝܫ، ܩܕܝܫ. ܘܗܘ ܒܬ ܐܡܪ ܐܗܐ ܚܘܫܒܐ ܕܒܬܪܗ، which is ܝܠܗ ܦܪܦܠܬܐ ܡܢܕܪܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܕܡܠܝܢ ܫܡܝܐ ܘܐܪܥܐ. ܐܢܝ ܟܠܗ ܒܬ ܐܡܪܝ ܢܝܚܐܝܬ ܡܢ ܓܢܗ، ܐܝܟ ܕܚܙܐ ܠܢ ܓܘ ܓܗܢܬܐ ܩܕܡܝܬܐ، ܘܡܢ ܩܡ ܬܪܥܐ choir ܓܘܒܝ ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ. ܐܗܐ ܬܫܒܘܚܬܐ ܝܠܗ ܕܡܠܐܟ̈ܐ ܘܕܒܪܢܫܐ ܫܪܟܝ ܒܝܗ، ܫܡܝܢ̈ܐ ܘܐܪܥܢܝ̈ܐ ܗܘܝܐ ܝܢܐ ܚܕ، ܘܡܣܘܩܐ ܝܢܐ ܩܕܝܫ، ܩܕܝܫ. ܐܚܟܝ ܡܐܝܟܐ ܝܠܗ ܥܒܪܐ ܐܗܐ ܩܕܝܫ، ܩܕܝܫ؟ ܒܫܩܠܐ ܝܢܐ ܐܒܗ̈ܬܐ ܗܪ ܡܢ ܟܬܒܐ ܩܕܝܫܐ ܬܘܪܢܬܐ ܡܢ ܥܬܝܩܬܐ ܘܚܕܬܐ. ܒܚܙܝܐ ܝܬܘܢ ܗܘ ܦܣܘܩܐ ܩܕܡܝܐ ܡܢܗ ܕܝܠܗ ܒܐܡܪܐ ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ ܕܡܠܝܢ ܫܡܝܐ، ܒܫܩܠܐ ܝܢܐ ܡܢ ܐܫܥܝܐ 6، ܐܝܓܗ ܕܝܠܗ ܒܚܙܝܐ ܒܐܡܪܐ ܐܗܐ ܡܠܐܟܐ ܐܡܪܗ ܩܐ ܕܐܗܐ ܡܠܐܟܐ، ܡܢ ܗܕܟܐ ܒܐܡܪܐ ܝܠܗ ܘܐܡܪܝܢ ܗܢܐ ܠܗܢܐ ܘܩܥܝܢ ܘܐܡܪܝܢ ܗܢܐ ܠܗܢܐ، ܝܥܢܝ ܐܗܐ ܠܕܐܗܐ ܐܡܪܝ ܩܕܝܫ، ܩܕܝܫ. ܡܠܐܟܐ ܕܝܡܝܢܐ ܘܡܠܐܟܐ ܕܣܡܠܐ ܝܢ ܕܩܕܡܝܐ ܘܕܐܚܪܝܐ ܒܐܡܪܐ ܝܠܗ ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ ܕܡܠܝܢ ܫܡܝܐ ܘܐܪܥܐ. ܩܪܝܬܘܢ ܓܘ ܐܫܥܝܐ 6:6 ܐܚܘܢܘ̈ܬܝ. ܐܗܐ ܬܫܒܘܚܬܐ ܕܡܠܐܟ̈ܐ ܕܦܝܫܠܗ ܝܗܒܠܬܐ ܐܘܦ ܩܐ ܒܪܢܫܐ ܕܫܒܚ ܒܝܗ ܠܡܪܐ. ܘܒܪܘܝܐ ܕܟܠ. ܗܘ ܕܡܢ ܚܩܪܗ ܡܠܝܬܐ ܝܠܗ ܟܠܗ ܐܪܥܐ. ܐܚܟܝ ܐܒܗ̈ܬܐ ܡܘܥܒܪ ܠܗܘܢ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ ܐܠܗ، ܫܩܠ ܠܗܘܢ ܕܝܗ ܚܒܪܐ ܕܝܠܗ ܡܪܐ ܕܡܪ̈ܘܬܐ، ܡܘܬܒ ܠܗܘܢ ܡܪܝܐ ܐܠܗܐ ܚܝܠܬܢܐ، ܘܒܙܐ ܡܘܬܒ ܠܗܘܢ ܚܒܪܐ ܕܫܡܝܐ ܡܢ ܩܕܡ ܐܪܥܐ. ܝܥܢܝ ܚܒܪܐ ܕܫܡܝܐ ܩܡ ܐܬܐ ܠܗ، ܘܚܪܬܐ ܐܪܥܐ، ܠܐ ܐܪܥܐ ܘܫܡܝܐ. ܘܒܐܬܝܐ ܝܠܗ ܦܣܘܩܐ ܬܪܝܢܐ ܡܢܗ، ܐܝ ܕܝܠܗ ܒܐܡܪܐ، ܕܝܠܗ ܡܕܟܘܪܐ ܒܥܒܪܬܐ ܕܡܪܢ ܓܘ ܐܘܪܫܠܡ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪܘܡܐ. ܒܚܙܝܬܘܢ ܓܘ ܡܬܝ 21:9، ܐܘܫܥܢܐ، ܚܒܪܐ ܕܐܘܫܥܢܐ ܒܠܫܢܐ ܥܒܪܝܐ ܝܠܗ ܡܪܝܐ ܦܪܩ. ܝܥܢܝ ܝܠܗ ܚܕܟܡܐ ܝܐܡܪܝ ܝܠܗ ܫܘܒܚܐ ܠܡܪܝܐ، ܝܢ ܦܘܪܩܢܐ ܕܡܪܝܐ، ܟܠ ܚܕ ܟܠܝܬܐ ܝܠܗ ܕܐܟܝ ܦܫܩ ܠܗ ܚܒܪܐ ܕܐܘܫܥܢܐ. ܒܣ ܐܝܢ ܟܠܗ ܝܗܒܠܐ ܝܠܗ ܚܩܪܐ ܘܦܘܪܩܢܐ ܟܠܝܬܐ ܡܢ ܟܣ ܡܪܝܐ ܘܩܐ ܡܪܝܐ ܝܢܐ، ܩܐ ܡܪܢ ܘܐܠܗܢ. ܚܪܬܐ ܒܚܘܬܡܐ ܕܝܗ ܒܫܩܠܐ ܝܘܢ ܙܐ ܡܢ ܡܙܡܘܪܐ ܕ117 ܕܝܠܗ ܒܐܡܪܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܗܘ ܕܝܗܘܐ ܡܙܡܘܪܐ ܕ17. ܘܐܝܐ ܟܠܗ ܡܕܟܘܪܐ ܝܠܗ ܐܚܘܢܘ̈ܬܢ، ܕܚܙܚ ܘܬܟܪܚ ܗܘ ܕܐܬܐ، ܒܣܦܪܚ ܠܕܗܘ ܕܐܬܐ ܕܫܩܠ ܠܢ ܘܢܒܠ ܠܢ ܡܢܗ. ܟܠܗ ܡܚܙܝܬܐ ܝܠܗ، ܡܚܙܘܝܐ ܝܠܗ ܕܐܟܝ ܝܠܗ ܡܪܘܡܐ ܠܒܘ̈ܬܢ ܕܗܡܫܐ ܗܘܚ ܡܚܢܘܝܐ ܘܫܗܘܬܐ ܕܐܬܐ ܡܪܢ ܘܫܩܠ ܠܢ ܥܡܗ. ܒܪܝܟܐ ܝܠܗ ܕܐܬܐ، ܠܐ ܝܘܚ ܒܐܡܪܐ ܒܪܝܟܐ ܝܠܗ ܕܐܬܝܐ ܝܠܗ، ܒܪܝܟܐ ܝܠܗ ܕܐܬܐ، ܗܘ ܕܐܬܐ ܕܫܩܠ ܠܢ، ܡܪܢ ܐܬܐ. ܐܝܐ ܝܗܘܐ ܫܠܡܐ ܕܟܪ̈ܣܛܝܢܐ ܩܕܡܝܬܐ، ܕܕܪܝ ܗܘܘ ܣܦܪܝ ܗܘܘ ܕܡܪܢ ܐܬܝ ܗܘܐ ܘܫܩܠ ܗܘܐ ܠܗܘܢ ܥܡܗ. ܘܝܗܘܐ ܫܗܘܬܐ ܠܕܗܘ ܝܘܡܐ ܒܪܝܟܐ ܕܐܬܝ ܗܘܐ، ܕܐܬܐ ܡܪܢ ܫܩܠ ܠܢ ܘܦܪܩ ܠܢ ܡܢ ܚܫܐ ܕܐܗܐ ܥܠܡܐ. So ܚܙܐ ܠܢ ܐܝܐ ܩܕܝܫ، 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 ܡܐܝܟܐ ܝܠܗ ܒܐܬܝܐ؟ ܐܘܦ ܐܝ ܩܕܝܫ ܪܒܐ ܥܬܝܩܬܐ ܝܠܗ. ܐܝܟ ܕܝܠܗ ܗܪ ܥܒܪܐ ܝܠܗ ܗܪ ܡܢ ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ. ܘܐܗܐ ܩܕܝܫ ܩܕܝܫ ܐܝܬ ܠܗ ܗܘܙܐ ܕܓܢܗ، ܐܝܟ ܡܪܝ ܢܪܣܝ ܡܢܗܘܪܐ ܝܠܗ ܥܠ ܗܘܙ ܕܝܗ. ܗܘ ܕܦܐܫ ܗܘܐ ܡܝܐ ܓܘ ܥܐܕܢ̈ܐ ܡܪܢܝܐ ܓܘܪ̈ܐ، ܘܐܘܦ ܙܐ ܡܕܟܘܪܐ ܝܠܗ ܐܘܦ ܓܘ ܩܘܕܫܐ ܕܡܪܝ ܬܝܕܘܪܘܣ. ܐܝܢܐ ܒܚܙܝܬܘܢ ܐܚܘܢܘ̈ܬܝ، ܓܘ ܕܐܗܐ ܕܝܗ ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ، ܓܘ ܥܕܢܐ ܕܨܘܡܐ ܓܘܪܐ ܘܗܠ ܚܕܒܫܒܐ ܕܐܘܫܥܢܐ ܠܐ ܦܝܫܐ ܐܡܝܪܬܐ ܐܝܐ، ܣܒܒ ܡܪܢ ܗܠܐ ܓܘ ܨܘܡܐ ܓܘܪܐ، ܝܥܢܝ ܨܘܡܐ ܕܚܡܫܝ. ܐܗܐ ܐܘܫܥܢܐ ܒܡܪ̈ܘܡܐ ܠܐ ܐܡܪܝ ܠܗ ܒܥܕܢܐ ܕܨܘܡܐ، ܣܒܒ ܡܪܢ ܗܠܐ ܥܡܢ ܝܠܗ، ܗܠܐ ܝܠܗ ܓܘ ܨܘܡܐ، ܗܠܐ ܦܠܫܐ ܝܠܗ ܥܡ ܣܛܢܐ ܓܘ ܒܪܝܐ، ܨܘܡܐ ܕ40 ܝܘܡܢ̈ܐ ܕܨܡ ܠܗ، ܘܗܠܐ ܠܐ ܝܠܗ ܥܒܝܪܐ ܠܐܘܪܫܠܡ ܩܕ ܐܡܪܝ ܠܗ ܐܘܫܥܢܐ. So ܐܝܡܢ ܐܡܪܝ ܠܗ؟ ܐܡܪܝ ܗܘܐ ܠܗ ܝܘܡܐ ܕܐܬܝ ܗܘܐ ܥܐܕܐ ܕܐܘܫܥܢܐ، ܗܝ ܥܕܢܐ ܐܡܪܝ ܗܘܐ ܐܘܫܥܢܐ ܒܡܪ̈ܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܐܝܐ ܦܝܫܐ ܗܘܐ ܫܒܩܝ ܗܘܐ ܠܗ ܐܗܐ ܦܣܘܩܐ ܗܠ ܕܐܬܝ ܗܘܐ ܥܐܕܐ ܕܐܘܫܥܢܐ. So ܡܢ ܫܪܝܬܐ ܕܨܘܡܐ ܗܠ ܐܘܫܥܢܐ ܐܗܐ ܚܒܪܐ ܕܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ. ܣܒܒ ܐܚܢܢ ܐܝܓܗ ܕܝܘܚ ܒܨܝܡܐ ܨܘܡܐ ܕܚܡܫܝ، ܗܠܐ ܡܐ ܦܠܫܚ ܐܘܦ ܐܚܢܢ، ܐܝܟ ܕܡܪܢ ܨܝܡܐ ܝܠܗ ܘܦܠܫܐ ܝܠܗ ܕܪܩܘܒܠ ܣܛܢܐ، ܐܘܦ ܐܚܢܢ ܨܝܡܐ ܝܘܚ ܦܠܫܚ ܕܪܩܘܒܠ ܣܛܢܐ ܗܠ ܐܝܓܗ ܕܐܬܐ ܡܪܢ ܘܥܒܪ ܐܘܪܫܠܡ، ܐܘܪܫܠܡ ܐܪܥܢܝܬܐ ܕܐܬܐ ܠܗ ܥܒܪܗ ܓܘܗ، ܘܬܡܐ ܝܗܒܝܢ ܚܩܪܐ. ܐܘܦ ܐܚܢܢ ܙܐ ܗܪ ܗܕܟ ܒܣܦܪܐ ܝܘܚ ܕܐܬܐ ܡܪܢ ܫܩܠ ܠܢ ܥܡܗ ܘܒܝܗܒܚ ܠܗ ܫܘܒܚܐ ܘܐܝܩܪܐ ܘܬܫܒܘܚܬܐ ܘܐܡܪܚ ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ، ܚܩܪܐ ܠܡܪ̈ܘܡܐ ܘܦܘܪܩܢܐ ܡܢ ܟܣ ܡܪܝܐ ܝܠܗ. ܒܚܙܝܬܘܢ ܐܚܘܢܘ̈ܬܝ ܐܝܐ ܬܫܒܘܚܬܐ ܝܢ ܩܢܘܢܐ ܕܩܕܝܫܐ ܐܠܗܐ، ܩܕܝܫ ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܟܠܗ ܢܝܫܐ ܕܝܗ ܝܠܗ ܝܗܒܠܬܐ ܕܚܩܪܐ ܩܐ ܐܠܗܐ ܘܩܪܝܬܐ ܕܒܪܢܫܐ ܩܕ ܚܒܛܝ ܩܠܝܗܝ ܥܡ ܩܠܐ ܕܡܠܐܟ̈ܐ ܒܬܫܒܘܚܝܬ̈ܐ ܩܐ ܡܪܝܐ، ܘܥܠ ܦܘܪܩܢܐ ܕܩܡ ܝܗܒܠ ܠܢ ܒܒܪܘܢܗ ܝܚܝܕܝܐ، ܘܡܙܝܕܬܐ ܕܪܘܚܢܝܘܬܐ ܘܡܚܙܝܬܢ ܕܚܝܘܬܢ ܕܥܬܝܕ، ܝܥܢܝ ܕمستقبل، ܝܥܢܝ ܕfuture، ܕܐܟܝ ܗܘܝܐ ܥܡ ܡܪܝܐ ܐܠܗܐ ܓܘ ܚܝܘܬܐ ܕܬܪܝ. ܗܘ ܒܬ ܗܘܚ ܟܠܝܐ ܘܝܗܒܝ ܚܩܪܐ ܘܬܫܒܘܚܬܐ ܘܒܐܡܪܐ ܩܕܝܫ ܥܡ ܟܠܗ ܡܠܐܟ̈ܐ ܗܝ ܥܕܢܐ. ܘܡܚܕܘܪܐ ܝܠܗ ܐܗܐ ܫܟܠܐ ܟܠܗ ܐܗܐ ܗܝܟܠܐ ܕܐܟܝ ܟܠܝܐ ܓܘܗ ܥܘܡܪܐ، ܣܒܒ ܗܝ ܡܠܟܘܬܐ ܫܡܝܢܝܬܐ ܒܚܕ ܨܘܪܬܐ ܪܒܐ ܫܦܝܪܬܐ ܡܚܙܘܝܐ ܝܠܗ ܩܐܠܢ ܕܐܟܝ ܚܝܘܬܢ، ܣܒܒ ܟܠ ܡܢܕܝ ܪܘܚܢܝܐ، ܐܡܪܐ ܕܒܚܐ ܚܝܐ ܘܪܘܚܢܝܐ ܘܩܕܝܫܐ، ܐܘܦ ܕܒܚܢ ܠܐ ܝܢܐ ܐܚܪܢܐ ܕܡܐ ܕܚܝܘܢ̈ܐ، ܐܝܢܐ ܕܒܚܐ ܪܘܚܢܝܐ ܕܝܗܒܝ ܦܘܪܩܢܐ ܘܡܚܝ ܓܢܬ̈ܐ ܘܝܗܒܝ ܚܝ̈ܐ ܩܐ ܕܐܢܝ ܕܫܩܠܝ ܗܘܘ ܒܗܝܡܢܘܬܐ. ܐܢܝ ܐܚܘܢܘ̈ܬܝ ܩܢܘܢܐ ܘܚܘܫܒܐ ܘܓܗܢܬܐ ܐܢܝ ܐܝܡܢ ܥܒܪܗ ܓܘ ܥܕܬܐ، ܐܢܝ ܪܒܐ ܥܬܝܩܐ ܝܢܐ. ܚܕܟܡܐ ܡܢܗ ܝܢܐ ܗܪ ܡܢ ܛܟܣܐ ܕܡܪܝ ܐܕܝ ܘܡܪܝ ܡܪܝ ܕܝܢ، ܚܕܟܡܐ ܡܢܗ ܥܒܪܗ ܕܪܐ ܕ11، 12. ܘܩܡܘ ܝܢܐ ܡܕܟܘܪܐ ܬܠܬܐ ܓܗ̈ܐ؟ ܒܚܙܝܬܘܢ ܬܠܬܐ ܓܗ̈ܐ ܡܕܟܘܪܐ ܝܢܐ، ܚܘܫܒܐ ܘܓܗܢܬܐ ܘܩܢܘܢܐ، ܬܠܬܐ ܓܗ̈ܐ ܡܕܟܘܪܐ ܝܢܐ. ܒܐܡܪܐ ܝܠܗ ܓܒܪܝܠ ܩܛܪܝܐ، ܐܢܝ ܝܢܐ ܛܘܠ ܬܠܬܐ ܝܘܡܢ̈ܐ ܕܡܘܬܐ ܕܡܪܢ ܕܗܘܐ ܠܗ ܘܩܝܡܬܐ ܗܘܐ ܠܗ ܝܘܡܐ ܕܚܕܒܫܒܐ. ܡܢ ܗܕܟܐ ܡܘܬܒܐ ܝܢܐ ܬܠܬܐ ܓܗ̈ܐ. ܒܚܙܝܬܘܢ ܘܚܕ ܒܬܪ ܕܗܝ ܐܚܪܬܐ. ܘܐܝܟ ܕܐܡܝܪܢ ܟܠ ܐܢܐ ܩܢܘܢ̈ܐ ܝܗܒܐ ܝܢܐ ܪܒܐ ܡܥܢܝܐ ܘܦܪܦܠܝܬܐ ܝܢܐ. ܘܒܚܙܝܐ ܝܘܚ ܐܚܘܢܘ̈ܬܝ ܓܘ ܚܕ ܡܢ ܦܬܘܬ̈ܐ ܠܐܟܐ ܕܦܐ 31 ܓܘ ܛܟܣܐ ܕܟܗܢ̈ܐ ܒܐܡܪܐ ܝܠܗ ܐܝܡܢ ܕܗܘܐ ܩܘܪܒܢܐ ܕܥܢܝܕ̈ܐ ܩܪܐ ܐܗܐ، ܝܥܢܝ ܡܬܘܝܐ ܝܠܗ ܚܘܫܒܐ ܕܥܢܝܕ̈ܐ. ܠܐ ܩܪܐ ܐܝ ܕܦܝܫܐ ܡܘܦܠܚܬܐ ܩܐ ܪ̈ܙܐ، which is ܪܒܐ ܛܒܬܐ ܝܠܗ ܐܗܐ ܡܢܕܝ. ܦܪܫܐ ܝܢܐ ܐܒܗ̈ܬܐ ܗܘ ܡܢܕܝ، ܟܠ ܡܢܕܝ ܝܗܒܐ ܝܢܐ ܚܩܪܐ ܕܓܢܗ، ܡܢ ܗܕܟܐ ܟܐ ܦܝܫܐ ܩܪܝܬܐ ܥܕܬܐ ܛܟܣܢܝܬܐ، ܣܒܒ ܟܠ ܡܢܕܝ ܡܘܪܝܙܐ ܝܢܐ ܒܫܘܦܐ ܕܓܢܗ. ܠܝܬ ܚܕ ܡܢܕܝ ܥܒܪ ܒܪܫ ܡܢܕܝ ܐܚܪܢܐ. ܒܬ ܗܘܚ ܠܕܗܝ ܚܘܫܒܐ ܬܪܝܢܝܬܐ، ܐܘܦ ܙܐ ܐܚܘܢܘ̈ܬܝ ܥܠ ܩܕܝܫ، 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 which is ܕܝܠܗ ܒܐܡܪܐ ܟܗܢܐ ܥܠ ܚܘܫܒܐ ܬܪܝܢܝܬܐ، ܒܐܡܪܐ ܚܘܫܒܐ ܕܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ ܕܡܠܐ ܫܡܝܐ ܘܐܪܥܐ ܡܢ ܬܫܒܚܬܗ، ܡܢ ܟܝܢ ܐܝܬܘܬܗ، ܡܢ ܗܕܪܐ ܙܝܘ ܡܫܒܚܐ، ܟܢܫ ܫܡܝܐ ܘܐܪܥܐ ܡܢ ܡܠܐ ܢܡܪ ܡܪܝܐ. ܐܝ ܝܗܒܐ ܝܠܗ ܬܠܬܐ ܡܥܢܝܐ، ܒܐܡܪܐ ܝܠܗ ܐܢܝ ܬܠܬܐ، ܡܘ ܝܠܗ ܡܥܢܝܐ؟ ܒܐܡܪܐ ܒܫܪܘܝܐ ܝܠܗ ܟܗܢܐ ܒܘܬ ܩܕܝܫ، ܩܕܝܫ ܥܠ ܬܠܬܐ ܩܢܘܡ̈ܐ ܐܢܗܝ̈ܐ. ܒܐܡܪܐ ܝܠܗ ܥܠ ܒܒܐ ܕܝܠܗ ܐܠܗܐ ܫܪܝܪܐ، ܐܠܗܐ ܚܝܠܬܢܐ، ܐܠܗܐ ܚܝܠܢܐ، ܘܒܪܘܢܐ ܝܠܗ ܡܬܘܡܝܐ، ܘܚܪܬܐ ܡܕܚܘܠܐ ܪܘܚܐ ܕܩܘܕܫܐ، ܗܘ ܕܝܠܗ ܩܕܝܫܐ ܕܡܩܕܫ. ܘܡܚܙܘܝܐ ܝܠܗ ܓܘ ܕܐܢܝ ܬܠܬܐ ܚܒܪ̈ܢܐ ܐܚܘܢܘ̈ܬܝ، ܟܠ ܡܢܕܝ ܕܝܠܗ ܐܣܝܪܐ ܩܐ ܦܘܪܩܢܐ ܕܒܪܢܫܐ. ܒܚܝܠܐ ܘܒܝܡܝܢܐ ܕܡܪܝܐ ܐܠܗܐ ܩܡ ܦܪܩ ܠܢ، ܐܝ ܕܝܠܗ ܡܠܬܗ ܡܬܘܡܝܬܐ، ܡܢ ܟܝܢ ܐܝܬܘܬܗ، ܡܢ ܟܝܢܐ ܕܐܝܬܘܬܗ، ܘܡܢ ܗܕܪܐ ܙܝܘ ܡܫܒܚܐ، ܕܐܟܝ ܕܫܡܝܐ ܘܐܪܥܐ ܡܢ ܡܠܐ ܢܡܪ ܡܪܝܐ، ܩܕܝܫ ܐܠܗܐ ܕܫܪܪܐ، ܐܝܟ ܕܝܠܗ ܒܐܡܪܐ ܩܕܝܫܐ ܐܠܗܐ ܗܘ ܕܫܪܪܐ، ܒܒܐ ܕܗܩܘܬܐ ܘܫܪܪܐ ܘܣܪܣܬܘܬܐ. ܡܢܗ ܡܫܬܡܥܐ ܟܠܗ ܐܒܗܘܬܐ ܕܒܫܡܝܐ، ܟܠܗ ܒܒܘܬܐ ܕܒܫܡܝܐ ܘܐܪܥܐ. ܩܕܝܫܐ ܝܘܬ، ܝܗܒܐ ܝܠܗ ܩܕܝܫܐ ܩܐ ܒܪܘܢܐ ܡܬܘܡܝܐ، ܘܟܠ ܟܠܗ ܒܐܝܕܗ ܗܘܐ ܠܗܘܢ. ܝܗܒܐ ܝܠܗ ܚܩܪܐ، ܒܐܡܪܐ ܝܠܗ ܥܠ ܒܒܐ ܕܝܠܗ ܫܪܝܪܐ، ܗܘ ܕܝܠܗ ܫܪܪܐ ܡܢ ܫܪܪܐ، ܕܡܦܠܚܚ ܠܗ ܓܘ ܩܢܘܢܐ ܕܢܝܩܝܐ، ܝܢ ܓܘ Creed of Nicaea، ܝܐܡܪܚ ܐܠܗܐ ܫܪܝܪܐ ܡܢ ܐܠܗܐ. ܠܐܟܐ ܒܐܡܪܐ ܝܠܗ ܒܒܐ ܫܪܝܪܐ، ܚܪܬܐ ܒܐܡܪܐ ܝܠܗ ܩܕܝܫܐ ܒܪܘܢܐ ܐܒܕܝܢܝܐ ܡܬܘܡܝܐ. ܩܡܘ ܝܠܗ ܒܩܪܝܐ ܩܕܝܫܐ؟ ܕܥܒܕܐ ܝܠܗ ܒܪܒܪ ܥܡ ܒܒܐ، ܐܝܟ ܕܩܪܝ ܠܗ ܩܐ ܒܒܐ ܩܕܝܫܐ، ܐܘܦ ܩܐ ܒܪܘܢܐ ܩܕܝܫܐ. ܚܪܬܐ ܒܐܡܪܐ ܝܠܗ ܩܕܝܫܐ ܪܘܚܐ ܕܩܘܕܫܐ، ܐܘܦ ܐܝܢ ܩܡ ܥܒܕ ܠܗ ܒܪܒܪ. ܡܢ ܕܗܝ ܝܕܥܚ ܪܒܐ ܥܬܝܩܬܐ ܝܠܗ. ܡܢ ܕܐܢ ܐܒܗ̈ܬܐ ܩܡ ܐܬܝ ܠܗܘܢ ܐܢܐ ܩܢܘܢ̈ܐ ܕܪܩܘܒܠ ܕܐܪܝܘܣ، ܘܕܪܩܘܒܠ ܕܗܝ ܗܪܛܝܩܘܬܐ ܕܩܡ ܠܗ ܕܪܩܘܒܠ ܕܫܢܬܐ 381، ܘܟܢܘܫܝܐ ܕܩܘܣܛܢܛܝܢܝܐ ܕܪܘ ܡܘܟܡܠ ܠܗܘܢ ܘܓܘܘܒ ܠܗܘܢ ܠܕܐܢܝ ܕܐܡܝܪܗ ܪܘܚܐ ܕܩܘܕܫܐ ܝܠܗ ܐܠܗܐ ܫܪܝܪܐ ܘܝܠܗ ܪܘܚܐ ܕܐܠܗܐ. ܐܘܦ ܐܝ ܡܬܘܝܐ ܠܢ ܡܢ ܗܕܟܐ ܐܡܪܚ ܩܕܝܫ، ܩܕܝܫ، ܩܕܝܫ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܝܥܢܝ ܓܘ ܚܕ ܟܝܢܐ ܐܠܗܝܐ، ܐܝܢܐ ܒܪܒܪ، ܠܝܬ ܬܦܘܬ ܒܝܢܬܝܗܝ. ܠܐ ܦܘܪܫܘܢܝܐ ܘܠܐ ܫܠܦܐ، ܐܝܢܐ ܐܣܝܪܐ ܒܚܕ ܚܘܒܐ ܡܥܓܒܢܐ ܕܠܐ ܐܬܐ ܠܦܪܡܘܝܐ. ܘܚܪܬܐ ܒܚܙܝܐ ܝܘܚ ܡܛܠܒ ܬܪܝܢܝܬܐ ܝܠܗ ܒܘܬ ܚܛܪ ܕܟܠ ܒܪܢܫܐ، ܒܛܠܒܐ ܝܠܗ ܒܘܬ ܚܛܪ ܕܓܢܗ، ܒܫܩܠܐ ܝܢܐ ܐܗܐ ܡܢ ܐܫܥܝܐ، ܘܝܠܝ ܘܝܠܝ ܬܒܝܪ ܐܢܐ، ܓܒܪܢܐ ܛܡܐ ܣܦܘ̈ܬܐ ܝܠܗ. ܐܝܐ ܡܢ ܐܫܥܝܐ ܙܐ ܒܫܩܠܐ ܝܢܐ، ܐܝܓܗ ܕܚܙܐ ܠܗ ܠܗܕܪܐ ܘܚܩܪܐ ܕܡܪܝܐ ܐܠܗܐ، ܕܐܡܝܪܗ ܐܢܐ ܐܢܫܐ ܟܦܠ ܝܘܢ ܘܒܚܝܐ ܝܘܢ ܒܝܠ ܒܪܢܫܐ ܟܦܠ. ܚܪܬܐ ܐܬܐ ܠܗ ܡܠܐܟܐ ܒܟܢܓܠ ܫܩܠ ܠܗ ܓܘ ܡܘܪܬܐ ܩܡ ܡܬܒ ܠܗ ܣܦܘ̈ܬܐ ܘܩܡ ܩܕܫ ܠܗܘܢ. So ܐܒܗ̈ܬܐ ܒܫܩܠܐ ܝܢܐ ܗܪ ܡܢ ܐܫܥܝܐ ܐܝܐ ܟܠܗ. ܚܪܬܐ ܒܛܠܒܐ ܝܠܗ ܒܚܙܝܬܘܢ ܒܚܪܬܐ ܒܐܡܪܐ ܘܗܫܐ ܬܝܒܐ ܛܝܒܘܬܟ ܥܠܝܢ ܡܪܝܐ. ܒܐܡܪܐ ܗܕܟܐ ܗܘܝܐ ܫܦܩܬܘܟ، ܝܥܢܝ your grace، ܝܥܢܝ نعمة ܕܝܘܟ ܗܘܝܐ ܥܠܢ ܝܐ ܡܪܝܐ. ܒܐܡܪܐ ܬܪܝ ܓܗ̈ܐ ܬܢܝ ܠܗ ܩܡܘ ܩܕ ܫܪܪ ܠܗ، ܝܥܢܝ ܕܡܓܕ ܝܐ ܡܪܝܐ ܗܠܐ ܩܐܠܢ. ܣܒܒ ܗܡܫܐ ܐܝܓܗ ܕܚܙܝܬܘܢ ܬܢܝ ܒܐܡܪܐ ܝܠܗ ܬܪܝ ܓܗ̈ܐ، ܝܥܢܝ ܫܪܘܪܐ ܝܠܗ، ܝܥܢܝ ܟܠ ܕܠܒܐ ܛܠܒ ܠܗ، ܒܛܠܒܐ ܝܠܗ. ܡܘ ܝܠܗ ܒܛܠܒܐ ܟܗܢܐ ܠܐܟܐ؟ ܒܐܡܪܐ ܕܟܝ ܛܡܐܘܬܢ، ܟܦܠܘܬܢ، ܝܥܢܝ نجاسة، ܘܩܕܫ ܣܦܘ̈ܬܢ، ܘܩܕܫ ܣܦܘ̈ܬܢ، ܘܚܠܛ ܡܪ، ܚܒܛ ܠܢ ܝܐ ܡܪܐ، ܚܒܛ ܠܢ ܡܪܝܐ ܩܠܐ ܕܒܨܝܪܘܬܢ ܘܩܘܕܫܐ ܕܣܪ̈ܦܐ ܘܗܘܠܠܐ ܕܡܠܐܟ̈ܐ، ܘܫܘܒܚܐ ܠܪ̈ܚܡܝܟ ܠܥܦܪܢܐ، ܘܫܘܬܦ ܠܢ ܥܡܝܗܝ ܐܘܦ ܐܚ، ܘܥܡ ܪ̈ܘܚܢܐ، ܐܘܦ ܐܚܢܢ ܥܡ ܡܠܐܟ̈ܐ ܫܒܚܚ ܘܙܡܪܚ ܘܡܣܩܚ ܫܘܒܚܐ ܘܬܫܒܘܚܬܐ. ܘܚܪܬܐ ܒܐܡܪܐ ܐܡܪ ܐܗܐ ܓܗܢܬܐ، ܝܥܢܝ ܨܠܘܬܐ ܕܡܟܦܬܐ ܕܓܢܐ، ܐܝܐ ܓܗܢܬܐ ܬܪܝܢܝܬܐ، ܠܐ ܝܠܗ ܩܕܡܝܬܐ. ܓܘ ܥܕܬܐ ܩܬܘܠܝܩܝܬܐ ܡܘܥܒܪܐ ܓܘܗ ܐܚܘܢܘ̈ܬܝ ܐܗܐ ܓܪܓܐ ܕܡܪܢ ܕܝܠܗ ܒܐܡܪܐ ܓܘ ܚܪܡܫܐ ܐܚܪܝܬܐ، ܫܩܘܠܘܢ ܐܟܘܠܘܢ ܐܗܐ ܝܠܗ ܦܓܪܝ، ܒܘܬ ܚܛܪܘܟܘܢ، ܒܘܬ ܚܛܪܘܟܘܢ ܦܝܫܐ ܝܠܗ ܬܒܝܪܐ، ܘܫܩܘܠܘܢ ܫܬܝܡܘܢ ܡܢ ܕܐܗܐ ܟܣܐ ܕܐܗܐ ܝܠܗ ܕܡܝ، ܒܘܬ ܚܛܪܘܟܘܢ ܦܝܫܐ ܝܠܗ ܫܦܝܚܐ ܝܢ ܬܦܝܚܐ. So، ܒܚܙܝܬܘܢ ܐܗܐ ܓܪܓܐ ܓܘ ܩܘܕܫܐ ܕܡܪܝ ܢܣܛܘܪܝܣ، ܡܪܝ ܬܝܕܘܪܘܣ. ܒܣ ܓܘ ܩܘܕܫܐ ܕܡܪܝ ܐܕܝ ܡܪܝ ܡܪܝ ܠܐ ܝܘܚ ܒܚܙܝܐ ܠܗ، ܠܐ ܝܘܚ ܒܝܕܥܝܐ ܩܡܘ. ܚܪܬܐ ܒܬ ܥܒܪܚ ܓܘ ܕܪܫܚ ܒܣ ܚܙܚ ܐܒܗ̈ܬܐ ܡܘ ܝܢܐ ܒܐܡܪܐ، ܩܡܘ ܠܐ ܝܢܐ ܡܘܬܒܐ ܐܗܐ ܩܘܕܫܐ ܝܢ ܐܗܐ ܓܪܓܐ. ܐܗܐ ܓܗܢܬܐ ܝܥܢܝ ܡܟܝܟܘܬܐ ܕܓܢܐ ܝܠܗ ܫܟܪܬܐ ܒܘܫ ܪܒܐ. ܡܐ ܒܬܪ ܕܝܗܘܐ ܒܛܠܒܐ، ܚܙܐ ܠܘܟܘܢ ܟܗܢܐ ܒܛܠܒܐ ܝܗܘܐ ܕܗܘܝ ܗܘܐ ܠܗ ܫܪܝܟܘܬܐ، ܠܐ ܐܚܟܝ ܐܘܢ، ܐܘܦ ܐܝ ܥܕܬܐ ܕܝܠܗ ܐܬܝܬܐ ܗܘ ܝܘܡܐ ܘܫܪܘܟܐ ܓܘ ܪܙܐ ܕܗܘܝ ܠܗ ܫܪܝܟܘܬܐ ܥܡ ܡܠܐܟ̈ܐ ܘܡܩܕܫ ܠܗ ܣܦܘ̈ܬܢ ܘܓܢܬܢ. ܚܪܬܐ ܙܐ ܐܘܦ ܐܘܢ ܒܕܝܪܐ ܝܠܗ ܒܐܡܪܐ ܓܘ ܓܗܢܬܐ ܕܝܗ، ܝܥܢܝ ܡܟܝܟܘܬܐ ܕܝܗ، ܥܡ ܐܢܝ ܚܝܠܘ̈ܬܐ ܫܡܝܢܝ̈ܐ ܡܘܕܘܝܐ ܝܘܚ ܠܘܟ ܝܐ ܡܪܝܐ، ܬܪܝ ܓܗ̈ܐ ܒܐܡܪܐ ܝܠܗ. ܐܝܟ ܕܐܡܪܢ ܬܪܝ ܓܗ̈ܐ ܝܠܗ ܛܘܦܣܐ ܕܫܪܪܬܐ ܕܡܢܕܝ، ܝܥܢܝ ܕܡܓܕ ܝܐ ܡܪܢ. ܐܘܦ ܐܚܢܢ ܪ̈ܓܘܬܘܟ ܒܨܘܪ̈ܐ ܘܚܠܫ̈ܐ ܘܕܘܝܐ، ܕܥܒܕܬ ܒܝܢ ܛܝܒܘܬܘܟ ܓܘܪܬܐ، ܕܠܐ ܦܝܫܐ ܦܪܝܥܬܐ، ܕܠܒܫ ܠܘܟ ܐܢܫܘܬܢ، ܘܨܠܐ ܠܘܟ ܒܐܠܗܘܬܘܟ، ܘܡܘܪܡ ܠܘܟ ܠܙܒܘܢܘܬܢ ܘܠܫܦܝܠܘܬܢ، ܘܩܡ ܡܩܡܬ ܠܗ ܡܦܘܠܬܢ، ܘܩܡ ܡܚܝܬ ܠܗ ܡܝܬܘܬܢ، ܝܥܢܝ ܕܝܘܚ ܗܘܐ ܐܢܫ̈ܐ ܡܝ̈ܬܐ، ܘܩܡ ܫܒܩܬ ܠܗܘܢ ܚܘܒܝܢ، ܘܙܕܩܬ ܠܚܛܝܬܢ، ܘܩܡ ܒܗܪܢܬ ܠܝܕܥܬܢ، ܘܡܘܢܟܦ ܠܘܟ ܝܐ ܡܪܝܐ ܐܠܗܐ ܠܟܠ ܕܫܡܢ̈ܢ، ܘܩܡ ܕܝܢܬ ܠܗܘܢ. ܚܪܬܐ ܫܡܥܝܬܘܢ ܟܢ ܝܐ ܡܪܢ ܢܨܚ ܠܗ ܘܨܝܪܘܬܐ ܕܟܝܢܢ ܚܠܫܐ، ܒܪ̈ܚܡܐ ܫܦܝܥ̈ܐ ܕܛܝܒܘܬܐ. ܐܗܐ ܝܗܘܐ ܗܝ ܓܗܢܬܐ. ܚܙܐ ܠܘܟܘܢ ܡܥܢܝܐ ܟܡܐ ܒܣܝܡܐ ܝܢܐ ܘܕܐܟܝ ܝܠܗ ܡܘܕܘܝܐ ܒܡܕܒܪܢܘܬܐ ܕܡܪܝܐ ܐܠܗܐ ܓܘ ܚܝܘܬܢ. ܚܪܬܐ ܒܐܬܝܐ ܝܠܗ ܒܬܪܗ ܩܢܘܢܐ. ܐܗܐ ܩܢܘܢܐ ܝܠܗ ܐܘܦ ܐܘܢ ܫܟܪܬܐ ܘܚܩܪܐ ܘܣܓܕܬܐ ܠܡܪܝܐ ܝܗܒܠܐ ܝܠܗ. ܒܚܙܝܬܘܢ ܓܘ ܩܘܕܫܐ ܕܡܪܝ ܢܣܛܘܪܝܣ ܡܪܝ ܬܝܕܘܪܘܣ ܐܢܐ ܓܗܢܝܬ̈ܐ ܪܒܐ ܝܪ̈ܝܟܐ ܝܢܐ، ܣܒܒ ܡܕܟܘܪܐ ܝܢܐ ܟܠܗ ܡܕܒܪܢܘܬܐ ܕܡܪܝܐ ܐܠܗܐ ܡܢ ܩܕܡܝܬܐ ܘܗܠ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ، ܘܦܘܠܚܢܐ ܘܥܓܒܘܝܬ̈ܐ ܕܡܘܬܗ ܘܩܒܪܬܗ ܘܩܝܡܬܗ، ܟܠܗ ܡܕܟܘܪܐ ܝܢܐ ܓܘ ܐܢܐ ܐܡܦܘܪ̈ܬܐ ܕܝܗ، ܐܡܦܪܬܐ ܕܝܗ، ܝܥܢܝ ܐܡܦܘܪ̈ܬܐ، ܝܥܢܝ ܩܘܕܫܐ ܕܝܗ. ܡܪܝ ܬܝܕܘܪܘܣ، ܒܣ ܠܐܟܐ ܓܘ ܩܘܕܫܐ ܕܫܠܝܚ̈ܐ ܪܒܐ ܟܪܝܐ ܝܢܐ. ܚܪܬܐ ܒܥܝܚ ܗܡܙܡܚ ܚܕܟܐ ܒܘܬ ܩܘܕܫܐ ܕܡܪܝ ܐܕܝ ܡܪܝ ܡܪܝ. ܩܡܘ ܠܐ ܝܢܐ ܡܕܟܘܪܐ ܐܒܗ̈ܬܐ ܐܗܐ ܓܪܓܐ ܕܝܠܗ ܒܐܡܪܐ، ܘܫܩܠ ܠܗ ܒܐܝܕܬ̈ܗ ܩܕܝܫܬ̈ܐ ܠܦܓܪܐ ܘܫܡܛ ܠܗ، ܝܥܢܝ ܬܒܝܪܗ، ܘܝܗܒܠ ܠܗ ܩܐ ܬܠܡܝܕ̈ܗ، ܩܡܘ ܠܐ ܝܠܗ ܡܚܙܘܝܐ ܫܩܠ ܠܗ ܟܣܐ؟ ܐܗܐ ܓܪܓܐ ܩܡܘ ܠܐ ܝܠܗ ܡܕܟܘܪܐ ܓܘ ܩܘܕܫܐ ܕܡܪܝ ܐܕܝ ܡܪܝ ܡܪܝ، ܐܝܢܐ ܓܘ ܩܘܕܫܐ ܕܡܪܝ ܢܣܛܘܪܝܣ ܬܝܕܘܪܘܣ ܡܕܟܘܪܐ ܝܠܗ؟ ܐܢ ܛܒܚ ܐܚܘܢܘ̈ܬܝ ܓܘ ܟܠܗ manuscript ܕܥܕܬܐ، ܘܗܝ ܒܘܫ ܥܬܝܩܬܐ ܕܝܗ ܕܝܠܗ ܕܥܕܬܐ ܕܡܪܝ ܐܫܥܝܐ ܕܡܘܨܠ، ܐܝ ܕܝܠܗ ܕܪܐ ܕ10، ܐܠܐ ܒܚܙܝܐ ܝܘܚ ܐܚܘܢܘ̈ܬܝ ܓܘ ܚܕܟܡܐ manuscript ܕܪܐ ܕ10 ܘ11 ܡܕܟܘܪܐ ܝܢܐ، ܕܥܪܗ ܩܡ ܡܘܪܝ ܠܗ ܚܕܟܡܐ ܡܢ ܐܒܗ̈ܬܐ ܐܗܐ ܓܪܓܐ ܓܘܗ. ܐܘܦ ܐܢܝ ܒܫܩܠܐ ܝܢܐ ܠܐ ܝܠܗ ܕܝܗܘܐ ܓܘ ܩܘܕܫܐ ܕܡܪܝ ܐܕܝ ܡܪܝ ܡܪܝ، ܐܠܐ ܒܫܩܠܐ ܝܢܐ ܡܢ ܩܘܕܫܐ ܕܡܪܝ ܬܝܕܘܪܘܣ ܡܪܝ ܢܣܛܘܪܝܣ. ܐܢܐ ܓܪܓܐ ܕܠܐ ܝܢܐ ܓܘ ܕܗܘ ܩܘܕܫܐ ܕܡܪܝ ܐܕܝ ܡܪܝ ܡܪܝ، ܕܝܠܗ ܡܕܟܘܪܐ ܥܠ ܦܓܪܐ ܘܕܡܐ، ܥܒܝܕ ܠܗ ܪܒܐ ܕܘܪܫܐ ܒܝܠ scholars، ܝܥܢܝ ܐܢܝ علماء ܕܝܗܘܘ ܒܩܪܝܐ ܛܟܣܐ ܕܥܕܬܐ ܕܡܕܢܚܐ، ܗܘ ܕܝܠܗ ܗܘ ܒܘܫ ܥܬܝܩܐ ܕܡܪܝ ܐܕܝ ܡܪܝ ܡܪܝ. ܘܒܥܝ ܝܕܥܝ ܩܡܘ ܠܐ ܝܠܗ ܡܕܟܘܪܐ. ܒܥܝ ܝܕܥܝ ܐܝܬ ܗܘܐ، ܘܚܪܬܐ ܦܝܫ ܠܗ ܫܝܦܐ، ܝܥܢܝ ܩܡ ܡܪܝ ܝܫܘܥܝܗܒ ܩܡ ܫܩܠ ܠܗ ܕܪܐ ܕ7. ܚܕܟܡܐ ܝܡܪܝ ܡܪܝ ܝܫܘܥܝܗܒ ܝܗܘܐ ܩܡ ܫܩܠ ܠܗ، ܡܐܝܟܐ ܝܢܐ ܒܝܕܥܝܐ ܡܪܝ ܝܫܘܥܝܗܒ ܩܡ ܫܝܦ ܠܗ؟ ܒܐܡܪܐ ܥܠ ܗܡܙܡܢ ܕܒܪ ܒܣܝܡܐ، أبو الفرج ابن الطيب، ܓܘ ܟܬܒܐ ܕفقهة النصرانية. ܠܡܘܕܝ ܒܐܡܪܐ ܬܡܐ، ܒܐܡܪܐ ܝܠܗ ܒܪ ܒܣܝܡܐ، ܕܪܐ ܕ10، ܕܝܗܘܐ ܩܫܝܫܐ ܕܥܕܬܐ ܕܡܕܢܚܐ، ܝܗܘܐ ܚܕ ܐܢܫܐ ܪܒܐ ܝܠܝܦܐ، ܒܐܡܪܐ ܡܪܝ ܝܫܘܥܝܗܒ ܩܬܘܠܝܩܐ، ܪܒܐ ܫܩܠ ܠܗ ܡܢ ܓܘ ܩܘܕܫܐ ܕܡܪܝ ܐܕܝ ܡܪܝ ܡܪܝ، ܝܗܘܐ ܒܘܫ ܝܪܝܟܐ ܡܢ ܗܕܟܐ، ܦܝܫ ܠܗ ܡܘܟܪܝܐ. ܘܐܡܝܪܗ ܩܐ ܐܒܗ̈ܬܐ ܡܕܢܚܝ̈ܐ، ܘܩܐ ܥܠ ܐܝܩܪܐ ܕܐܒܗ̈ܬܐ ܡܥܪܒܝ̈ܐ ܛܪܝܕܐ ܒܘܬ ܚܛܪ ܕܗܝܡܢܘܬܐ، ܬܝܕܘܪܝܛܘܣ ܘܬܝܕܘܪܘܣ ܘܢܣܛܘܪܝܣ ܘܝܘܚܢܢ ܦܘܡܐ ܕܕܗܒܐ ܙܐ ܐܝܬ ܗܘܐ ܠܗܘܢ ܩܘܕܫܐ ܕܝܗ، ܕܦܝܫܝ ܥܒܝܕܐ ܩܘܕܫܐ ܕܝܗ. ܐܢܝ ܕܩܡ ܦܠܛ ܗܘܐ ܠܗܘܢ ܡܪܝ ܐܒܐ ܩܬܘܠܝܩܐ ܦܛܪܝܪܟܐ، ܕܘܟܪܢܐ ܠܒܘܪܟܬܐ ܡܢ ܒܝܬ ܪ̈ܗܘܡܝܐ، ܐܘܢ ܝܗܘܐ ܡܚܙܘܝܐ ܝܠܗ، ܘܝܗܘܐ ܥܡܗ ܡܪܝ ܬܐܘܡܐ ܕܐܘܪܗܝ ܡܠܦܢܐ. ܦܠܘܛܐ ܝܢܐ ܩܘܕܫܐ ܕܐܢܝ ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܕܡܪܝ ܬܝܕܘܪܘܣ ܘܕܡܪܝ ܢܣܛܘܪܝܣ، ܪܕܝܦܐ ܒܘܬ ܚܛܪ ܕܗܝܡܢܘܬܐ ܐܘܪܬܘܕܘܟܣܝܬܐ، ܩܕ ܦܝܫܝ ܗܘܘ ܡܘܦܠܚܐ. ܐܝܢܐ ܐܗܐ ܡܢܕܝ ܐܝܟ ܕܐܡܝܪܢ، ܩܡܘ ܒܐܡܪܐ ܝܢܐ ܚܕܟܡܐ؟ ܡܣܒܒ ܒܚܫܒܐ ܝܢܐ ܡܪܝ ܝܫܘܥܝܗܒ ܐܘܢ ܝܠܗ ܫܩܝܠܐ ܡܢ ܓܘܗ، ܕܗܝ ܥܕܢܐ ܕܝܠܗ ܡܘܟܪܝܐ ܩܘܕܫܐ ܡܪܝ ܐܕܝ ܡܪܝ ܡܪܝ، ܒܫܩܠܐ ܝܠܗ ܡܢ ܓܘܗ ܪܒܐ ܡܢܕܝܢ̈ܐ. ܐܝܢܐ ܒܚܙܝܐ ܝܘܚ ܐܝܬ ܚܕܟܡܐ ܡܠܦܢ̈ܐ ܐܘܦ ܙܐ ܦܛܪܝܪܟܐ ܡܪܝ ܥܒܕܝܫܘܥ ܚܝܛ، ܐܝܓܗ ܕܝܠܗ ܒܟܬܒܐ ܒܘܬ ܛܟܣܐ ܕܥܕܬܐ ܕܟܠܕܝܬܐ، ܐܘܦ ܙܐ ܗܘ ܡܠܦܢܐ ܦܪܢܣܝܐ ܕܘܢ ܒܘܬ، ܡܘ ܝܢܐ ܒܐܡܪܐ؟ ܚܕܟܡܐ ܒܐܡܪܐ ܝܢܐ ܐܗܐ ܓܪܓܐ ܕܩܘܕܫܐ ܐܝܬ ܗܘܐ ܓܘ ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ، ܘܝܠܗ ܓܘ ܟܠ ܩܘܕܫܐ ܕܡܪܝ ܬܝܕܘܪܘܣ ܘܡܪܝ ܝܘܚܢܢ. ܐܝܢܐ ܚܕܟܡܐ ܒܐܡܪܐ ܝܠܗ ܐܗܐ ܡܠܦܢܘܬܐ ܠܐ ܝܠܗ ܕܘܙ. ܣܒܒ ܒܐܡܪܐ ܐܝܬ ܚܕܟܡܐ ܩܘܕܫ̈ܐ ܐܗܐ ܓܪܓܐ ܠܝܬ ܓܘܗ، ܝܥܢܝ ܩܘܕܫ̈ܐ ܐܚܪܢܐ ܠܝܬ ܓܘܗ ܐܗܐ ܓܪܓܐ، ܠܐ ܝܠܗ ܡܕܟܘܪܗ. ܒܚܫܒܐ ܝܢܐ ܐܢ ܡܠܦܢ̈ܐ ܩܕܡܝ̈ܐ إنه ܐܗܐ ܓܪܓܐ ܠܐ ܩܡ ܡܬܝ ܠܗ، ܣܒܒ theology ܡܕܢܚܝܬܐ، ܝܥܢܝ لاهوت المشرقي، ܝܥܢܝ الشرقي، ܟܠܗ concentration ܕܝܗ ܘܬܡܡܬܐ ܕܝܗ ܐܝܓܗ ܕܝܠܗ ܒܐܡܪܐ ܢܐܬܐ ܡܪܝ ܒܬ ܐܬܝܐ ܪܘܚܐ ܕܩܘܕܫܐ ܡܩܕܫܐ. ܐܚܟܝ ܐܝܬ ܕܘܟܢ̈ܐ ܒܐܡܪܐ ܝܠܗ ܒܡܠܬܐ ܕܝܘܟ، ܒܗܡܙܡܢ ܕܡܪܢ ܦܝܫܐ ܡܩܘܕܫܬܐ ܪܘܚܐ ܕܩܘܕܫܐ ܒܬ ܐܬܝܐ، ܒܗܡܙܡܢ ܕܡܪܢ. So ܐܘܦ ܐܗܐ ܡܢܕܝ ܪܒܐ ܠܐ ܝܠܗ ܫܪܝܪܐ. ܣܒܒ ܐܢ ܗܘܝܐ ܗܘܐ ܗܕܟ، ܩܡܘ ܠܐ ܩܡ ܫܝܦܝ ܠܗܘܢ ܡܢ ܩܘܕܫܐ ܕܡܪܝ ܢܣܛܘܪܝܣ ܘܡܪܝ ܬܝܕܘܪܘܣ ܗܪ ܗܘ ܡܢܕܝ ܐܗܐ ܓܪܓܐ؟ ܣܒܒ ܬܡܐ ܦܝܫܐ ܝܠܗ، ܠܐܟܐ ܦܝܫܐ ܝܠܗ ܫܝܦܐ. ܒܐܡܪܐ ܚܕܟܡܐ ܚܫܒܝ ܗܘܘ ܐܝܬ ܗܘܐ ܐܘܦ ܓܘ manuscript، ܒܣ ܐܒܗ̈ܬܐ ܩܡ ܫܝܦܝ ܠܗܘܢ، ܒܐܡܪܐ ܕܠܐ ܢܦܠܝ ܒܐܝܕܐ ܕܥܠܡܝ̈ܐ، ܘܐܢܝ ܠܐ ܡܗܘܡܢ̈ܐ ܕܫܪܝ ܡܦܠܘܚܗ، ܘܐܢܝ ܕܠܐ ܝܠܗ ܚܫܚܬܐ ܕܡܦܠܚܝ ܠܗܘܢ ܐܢܐ ܚܒܪ̈ܢܐ ܕܝܗ. ܐܝܢܐ ܐܢ ܐܡܪܚ ܗܕܟܐ، ܒܬ ܐܡܪܚ ܐܝܢܐ ܩܡܘ ܠܐ ܩܡ ܫܝܦܝ ܗܘܘ ܠܗ ܐܘܦ ܡܢ ܓܘ ܩܘܕܫܐ ܕܡܪܝ ܬܝܕܘܪܘܣ، ܡܪܝ ܢܣܛܘܪܝܣ، ܝܢ ܡܪܝ ܝܘܐܢܣ، ܡܪܝ ܝܘܚܢܢ ܦܘܡܐ ܕܕܗܒܐ؟ ܐܘܦ ܐܗܐ ܡܢܕܝ ܠܐ ܝܕܥܚ. ܡܢܕܝ ܢܝܫܐ ܕܐܗܐ ܕܘܪܫܐ ܐܚܘܢܘ̈ܬܝ ܒܣ ܕܝܕܥܚ ܩܡܘܕܝ ܓܘ ܕܐܢܝ ܬܪܝ ܩܘܕܫ̈ܐ ܐܝܬ ܐܗܐ ܓܪܓܐ، ܐܝܢܐ ܓܘ ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ ܠܐ ܝܠܗ ܡܕܟܘܪܐ ܐܗܐ ܓܪܓܐ، ܘܐܗܐ ܓܪܓܐ ܪܒܐ ܐܢܢܩܝܐ ܝܠܗ ܙܐ. ܗܠ ܠܐܟܐ ܐܚܘܢܘ̈ܬܝ، ܒܬ ܐܬܚ ܕܥܒܪܚ ܓܘ ܦܪܦܠܬܐ ܬܠܝܬܝܬܐ، ܐܢܝ ܕܝܠܗ ܒܩܪܝܐ ܚܘܫܒܐ ܐܚܪܝܬܐ. ܐܝ ܚܘܫܒܐ ܐܚܪܝܬܐ ܒܚܙܝܐ ܝܬܘܢ ܐܚܘܢܘ̈ܬܝ، ܐܝܟ ܕܐܡܪܢ ܚܘܫܒܐ، ܝܢ ܟܘܫܦܐ، ܡܥܢܝܐ ܝܠܗ ܦܪܦܠܬܐ، ܝܢ تضرع. ܐܢܝ ܕܝܢܐ ܨܠܘܬܐ ܕܝܠܗ ܡܪܘܡܐ ܟܗܢܐ. ܒܚܙܝܬܘܢ ܓܘ ܟܘܫܦܐ ܕܐܗܐ ܐܚܘܢܘ̈ܬܝ، ܕܡܪܝܐ ܐܠܗܐ ܚܝܠܬܢܐ ܩܒܠ ܩܘܪܒܢܐ ܗܢܐ ܡܢ ܐܝܕܐ ܚܠܫܐ، ܚܠܦ ܟܠܗ ܥܕܬܐ، ܒܘܬ ܚܛܪ ܟܠܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܘܒܘܬ ܚܛܪ ܟܠܗ ܐܒܗ̈ܬܐ ܟܐܢ̈ܐ ܘܙܕܝܩ̈ܐ ܕܫܦܪܘܢ ܩܡܘܟ. ܘܒܘܬ ܚܛܪ ܟܠܗ ܢܒܝ̈ܐ ܘܫܠܝܚ̈ܐ. ܙܐ ܐܘܐ ܐܗܐ ܦܪܦܠܬܐ ܕܝܠܗ ܒܛܠܒܐ ܟܗܢܐ، ܐܝܬ ܪܒܐ ܕܘܡܝܐ ܘܩܘܪܒܝܘܬܐ ܒܝܢ ܕܐܗܐ ܚܘܫܒܐ ܘܩܘܕܫܐ ܕܡܪܝ ܝܥܩܘܒ. ܐܢܝ ܕܡܦܠܚܝ ܠܗ ܣܘܪ̈ܝܢܝܐ، ܡܪܝ ܝܥܩܘܒ ܐܚܘܢܐ ܕܡܪܢ ܝܩܪܐ ܝܠܗ. ܘܕܡܪܝ ܝܥܩܘܒ ܘܕܡܪܝ ܡܪܩܘܣ ܙܐ، ܕܡܦܠܚܝ ܠܗ ܥܠ ܢܝܬܐ ܕܟܠܗ ܥܕܬܐ ܫܠܝܚܝܬܐ. ܒܚܙܝܐ ܝܠܗ ܐܝܬ ܪܒܐ ܩܘܪܒܝܘܬܐ ܒܝܢ ܦܪܦܠܝܬܐ ܓܘ ܕܐܗܐ ܩܘܕܫܐ ܘܓܘ ܩܘܕܫܐ ܕܐܢܝ ܕܝܢܐ ܡܦܠܘܚܐ ܙܐ. ܘܒܘܬ ܚܛܪ ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܘܒܘܬ ܚܛܪ ܟܠܗ ܐܒܗ̈ܬܐ ܩܕܝܫ̈ܐ، ܘܒܘܬ ܚܛܪ ܕܟܠܗ ܥܢܝܕ̈ܐ، ܘܒܘܬ ܚܛܪ ܕܐܢܝ ܕܝܢܐ ܦܪ̈ܝܫܐ، ܘܐܢܝ ܕܝܢܐ ܒܨܦܪ ܪ̈ܚܡܐ، ܒܘܬ ܚܛܪ ܡܪ̈ܥܢܐ، ܘܐܢܝ ܕܝܢܐ ܦܫܝܡܐ، ܘܐܢܝ ܕܝܢܐ ܫܘܢܝܐ. ܐܗܐ ܚܘܫܒܐ ܩܕܡܝܐ، ܝܥܢܝ ܦܪܦܠܬܐ ܩܕܡܝܬܐ. ܚܪܬܐ ܥܒܪܚ ܐܢܝ ܕܚܘܫܒܐ ܕܥܢܝܕ̈ܐ، ܗܪ ܐܝ ܐܣܝܪܬܐ ܝܠܗ ܒܝܗ. ܚܪܬܐ ܒܐܬܝܐ ܝܠܗ ܒܬܪܗ ܓܗܢܬܐ. ܒܐܡܪܐ ܐܢܬ ܝܐ ܡܪܝܐ ܒܪܚܡܘܟ ܪܒܐ ܕܠܐ ܐܬܝ ܠܗܡܙܘܡܐ، ܬܪܝ ܓܗ̈ܐ ܒܐܡܪܐ ܝܠܗ. ܐܝ ܝܠܗ ܓܗܢܬܐ ܐܚܪܝܬܐ، ܝܥܢܝ ܡܟܦܬܐ ܕܓܢܐ ܐܚܪܝܬܐ، انحناء، صلاة الانحناء الثالثة ܐܡܪܚ ܠܗ، ܝܢ ܨܠܘܬܐ ܕܡܟܦܬܐ ܬܠܝܬܝܬܐ، ܡܢ ܩܕܡ ܕܐܬܝܐ ܘܫܪܐ ܟܗܢܐ ܠܩܪܝܐ ܘܠܟܝܕܐ ܠܪܘܚܐ ܕܩܘܕܫܐ ܕܐܬܝܐ ܘܡܩܕܫܐ ܒܡܠܬܐ ܕܡܪܢ ܠܦܓܪܗ، ܠܕܗܘ ܠܚܡܐ ܘܚܡܪܐ ܕܥܒܕܐ ܠܗ ܦܓܪܗ ܘܕܡܗ. ܐܘܦ ܐܝܐ ܨܠܘܝܐ ܝܠܗ، ܥܒܕ ܕܘܟܪܢܐ ܛܒܐ ܡܩܒܠ ܟܠܗ ܐܒܗ̈ܬܐ ܟܐܢ̈ܐ ܘܙܕܝܩ̈ܐ ܕܫܦܝܪܘܢ ܩܡܘܟ، ܥܘܗܕܢܐ ܕܦܓܪܘܟ ܘܕܡܘܟ ܕܡܫܝܚܟ. ܥܘܗܕܢܐ ܕܦܓܪܐ ܘܕܡܐ ܕܡܫܝܚܘܟ. ܛܠܒܐ ܝܠܗ ܡܢ ܒܒܐ ܒܘܬ ܚܛܪ ܕܗܘ ܦܓܪܐ ܘܕܡܐ ܕܒܪܘܢܘܟ ܝܚܝܕܝܐ. ܙܐ ܒܚܙܝܐ ܝܬܘܢ ܗܠܐ ܡܢ ܩܕܡ ܩܘܕܫܐ ܒܩܪܝܐ ܝܠܗ ܦܓܪܐ ܘܕܡܐ، ܣܒܒ ܝܠܗ ܦܓܪܐ ܘܕܡܐ ܘܗܡܘܢܐ ܝܢܐ ܐܒܗ̈ܬܐ. ܝܥܢܝ ܟܠܝܐ ܝܢܐ ܬܡܐ ܕܠܐ ܫܟܘܬܐ، ܒܛܠܒܐ ܝܢܐ ܡܢ ܒܒܐ ܘܗܡܘܢܐ ܝܢܐ ܐܗܐ ܠܚܡܐ ܘܚܡܪܐ، ܐܘܦ ܐܢ ܗܠܐ ܪܘܚܐ ܕܩܘܕܫܐ ܠܐ ܝܠܗ ܨܠܝܬܐ ܐܠܗ، ܗܡܘܢܐ ܝܢܐ ܝܢܐ ܦܓܪܐ ܘܕܡܐ ܕܡܫܝܚܐ. ܩܡܘ؟ ܣܒܒ ܕܪܝܐ ܝܢܐ ܓܘ ܡܠܟܝܐ، ܡܠܟܝܐ ܝܠܗ ܚܕ ܡܢ ܪ̈ܙܐ ܕܥܕܬܐ ܟܐ ܡܩܕܫ. ܐܗܐ ܝܠܗ ܚܕ ܡܢ ܣܒܒ̈ܐ، ܘܐܝ ܬܪܝ ܡܢ ܨܠܘܬ̈ܐ ܘܦܪܦܠܝܬ̈ܐ ܕܝܢܐ ܦܝܫܐ ܛܠܝܒܐ ܒܘܬ ܚܛܪ ܕܡܪܢ ܥܒܕ ܪ̈ܚܡܐ ܥܠܢ ܘܫܕܪ ܪܘܚܐ ܩܕܝܫܬܐ ܒܡܠܬܐ. ܒܗܡܙܡܢ ܕܝܗ ܗܘ ܡܩܕܫ ܠܗ ܘܫܚܠܦ ܠܗ ܕܗܘܐ ܦܓܪܐ ܘܕܡܗ ܩܕܝܫܐ. ܐܗܐ ܝܗܘܐ ܗܝ ܓܗܢܬܐ ܐܚܪܝܬܐ. ܘܡܪܐ ܚܪܬܐ ܐܡܪ ܡܬܪܫܡ ܘܢܪܫܡ ܠܬܪܘܢܘܣ ܡܢ ܬܚܬܐ ܠܥܠ، ܡܪܐ ܪܫܡ ܠܬܪܘܢܘܣ ܡܢ ܠܬܚܬ ܠܥܠܠ، ܘܡܢ ܝܡܝܢܐ ܠܣܡܠܐ ܘܟܕ، ܘܒܬܪ ܗܕܟ ܡܪܐ ܗܕܟܐ ܛܦܚ ܥܠ ܦܬܗ ܘܐܡܪ، ܝܥܢܝ ܢܦܠ ܠܦܬܗ ܘܐܡܪ: ܐܘܦ ܐܚܢܢ ܡܪܝ، ܐܘܦ ܐܚܢܢ ܡܪܝ ܬܠܬܐ ܓܗ̈ܐ. ܐܝܟ ܕܐܡܪ ܐܘܦ ܐܚܢܢ ܝܐ ܡܪܝܐ، ܐܘܦ ܐܚܢܢ ܝܐ ܡܪܝܐ، ܡܚܙܘܝܐ ܝܠܗ ܙܘܝܚܐ ܕܐܗܐ ܥܕܬܐ ܘܝܣܘܪܘܬܐ ܗܘܝܐ ܝܠܗ ܥܡ ܥܕܬܐ ܫܡܝܢܝܬܐ ܒܦܓܪܐ ܘܕܡܐ ܕܡܫܝܚܐ ܒܣܝܪܐ ܝܠܗ، ܗܘ ܕܝܠܗ ܗܘܝܐ ܡܨܥܝܐ ܒܝܢ ܥܠܝܐ ܘܬܚܬܝܐ، ܗܘ ܕܝܠܗ ܡܝܬܘܝܐ ܣܘܙܓܪܐ ܒܡܪܢ، ܗܘܐ ܠܗ ܣܘܙܓܪܐ ܥܡ ܥܕܬܐ ܫܡܝܢܝܬܐ، ܘܡܕܟܪܐ ܝܠܗ ܠܚܪܡܫܐ ܕܡܪܢ ܘܦܨܚܐ ܕܝܗ ܘܟܠܗ ܚܫܐ ܕܝܗ ܘܕܡܘܬܗ ܘܕܩܒܪܬܗ ܘܕܩܝܡܬܗ. ܗܘ ܕܝܠܗ ܕܟܪܐ ܘܪܙܐ ܐܒܕܝܢܝܐ ܡܥܓܒܢܐ ܕܚܫܐ ܕܡܪܢ. ܪܙܐ ܕܟܪܐ، ܠܐ ܝܠܗ ܡܥܢܝܐ ܕܟܪܐ ܝܠܗ ܚܕ ܡܢܕܝ ܦܫܝܛܐ. ܕܟܪܐ ܝܥܢܝ ܐܝܟ ܕܝܡܐ ܐܡܪ ܗܘܐ ܡܪܝܐ ܐܠܗܐ ܕܟܘܪܘܢ ܐܢܐ ܩܡ ܦܠܛܢܘܟܘܢ ܡܢ ܡܨܪܝܢ. ܟܠ ܓܗܐ ܓܫܩܚ ܠܕܐܗܐ ܦܓܪܐ ܘܕܡܐ ܥܠ ܡܕܒܚܐ ܓܪܓ ܬܟܪܚ ܕܡܪܢ ܩܡ ܦܠܛ ܠܢ ܡܢ ܚܘܟܡܐ ܕܣܛܢܐ ܘܡܘܬܐ ܘܚܛܝܬܐ. ܩܡ ܦܪܩ ܠܢ ܒܡܕܒܪܢܘܬܐ ܐܠܗܝܬܐ ܕܡܢ ܫܘܪܝܐ ܕܒܒܐ ܡܘܬܒܐ ܗܘܐ ܩܐ ܟܠܗ ܒܪܢܫܘܬܐ، ܩܕ ܗܘܝ ܗܘܐ ܠܗܘܢ ܣܗܡܐ ܥܡܗ ܐܒܕܝܢܝܐ. So ܐܗܐ ܡܢܕܝ ܠܐ ܝܗܘܐ ܕܐܕܝܘܡ، ܐܗܐ ܝܗܘܐ ܡܕܒܪܢܘܬܐ ܐܠܗܝܬܐ ܡܢ ܩܕܡܝܬܐ. ܘܐܘܦ ܐܚܢܢ ܐܡܪܐ ܝܠܗ، ܐܘܦ ܐܚܢܢ ܡܪܝ، ܬܠܬܐ ܓܗ̈ܐ ܬܢܝ ܠܗ، ܛܘܦܣܐ ܕܬܠܝܬܝܘܬܐ ܩܕܝܫܬܐ ܒܛܠܒܐ ܝܠܗ ܡܢܗ. ܐܘܦ ܐܚܢܢ ܪ̈ܓܘܬܘܟ ܒܨܘܪ̈ܐ ܘܚܠܫ̈ܐ ܘܕܘܝܐ ܓܡܝܥܐ ܝܘܚ ܒܫܡܘܟ، ܡܪܐ ܘܩܝܡܐ ܝܘܚ ܩܡܘܟ ܒܥܕܢܐ ܐܢܐ ܒܕܐܝܐ ܥܕܢܐ. ܩܒܠ ܒܝܘܒܠܐ ܘܛܘܦܣܐ ܕܡܢܘܟ، ܟܕ ܚܕܝܢܢ ܘܡܫܒܚܝܢܢ ܘܡܪܡܝܢܢ ܘܡܥܗܕܝܢܢ ܘܥܒܕܝܢܢ ܠܗ ܪܙܐ ܗܢܐ ܓܘܪܐ ܘܡܙܕܝܢܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ ܕܚܫܘܟ ܘܕܡܘܬܘܟ ܘܕܩܒܪܬܘܟ ܘܕܩܝܡܬܘܟ، ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܡܝܢ. ܐܝܟ ܕܝܠܗ ܒܚܙܝܐ ܝܬܘܢ ܡܕܟܘܪܢ ܝܠܗ ܡܪܝ ܦܘܠܘܣ ܥܠ ܕܐܗܐ ܓܪܓܐ ܘܐܒܗ̈ܬܐ ܒܫܩܠܐ ܝܢܐ ܡܢ ܓܘ ܩܘܪ̈ܢܬܝܐ 1:11 ܩܪܝܬܘܢ ܒܐܡܪܐ ܝܠܗ: ܐܝܡܢ ܕܒܐܟܠܐ ܝܬܘܢ ܡܢ ܕܐܗܐ ܠܚܡܐ ܘܒܫܬܝܐ ܝܬܘܢ ܡܢ ܕܐܗܐ ܟܣܐ، ܒܡܘܕܘܝܐ ܝܬܘܢ ܒܡܘܬܐ ܕܡܪܢ ܗܠ ܐܝܓܗ ܕܒܬ ܐܬܐ. ܝܥܢܝ ܡܘ ܡܘܕܘܝܐ ܝܘܚ ܡܘܬܐ ܕܡܪܢ؟ ܝܥܢܝ ܠܐ ܐܚܟܝ ܒܬܟܪܚ ܡܘܬܐ ܕܡܪܢ ܦܪܩ ܠܗ. ܠܐ، ܐܠܐ ܡܘܕܘܝܐ ܝܘܚ ܡܪܢ ܡܝܬ ܠܗ ܒܘܬ ܚܛܪ ܕܚܛܝܬܢ، ܒܕܡܐ ܙܟܝܐ ܩܡ ܙܒܢܢ، ܩܡ ܦܪܩ ܠܢ ܡܢ ܚܘܟܡܐ ܘܫܘܠܛܢܐ ܕܡܘܬܐ ܘܚܛܝܬܐ ܘܣܛܢܐ، ܩܡ ܝܗܒܠܢ ܚܝ̈ܐ ܥܡܗ. ܝܥܢܝ ܟܠ ܡܢܕܝ ܓܘ ܚܝܘܬܢ ܦܝܫܐ ܝܠܗ ܕܝܗ، ܩܡ ܙܒܢܢ ܒܕܡܗ، ܐܝܟ ܕܝܠܗ ܡܚܙܘܝܐ ܐܘܦ ܟܬܒܐ ܕܣܘܥܪ̈ܢܐ ܕܫܠܝܚܐ، ܒܐܡܪܐ ܐܚܢܢ ܦܝܫܠܢ ܙܒܝܢܐ ܛܝܡܐ، ܐܚܬܘܟܘܢ ܐܦܣܩܘܦܐ ܕܩܡ ܡܩܝܡ ܠܘܟܘܢ ܪܘܚܐ ܕܩܘܕܫܐ ܥܠ ܥܕܬܐ، ܪܥܝܐ ܕܩܡ ܙܒܢ ܒܕܡܗ، ܕܡܗ ܐܠܗܝܐ، ܒܦܓܪܗ ܝܫܘܥ ܡܫܝܚܐ ܕܡܘܬܒ ܠܗ ܒܘܬ ܚܛܪ ܕܟܠܗ ܒܪܢܫܘܬܐ. ܬܟܪܚ ܡܢ ܕܐܗܐ ܐܚܪܢܐ ܠܐ ܝܘܚ ܕܓܢܢ، ܠܐ ܝܘܚ ܡܢܕܝ ܕܒܥܝܚ ܠܗ ܥܒܕܚ ܠܗ، ܐܠܐ ܗܘܚ ܗܡܫܐ ܒܚܝܐ ܒܩܕܝܫܘܬܐ ܘܕܟܝܘܬܐ ܗܠ ܐܬܝܬܐ ܕܒܪܘܢܐ ܕܐܠܗܐ. ܐܝܐ ܝܠܗ ܡܥܢܝܐ ܕܕܟܪܐ، ܠܐ ܝܠܗ ܡܥܢܝܐ ܝܠܗ ܚܕ ܛܘܦܣܐ ܕܕܟܪܐ ܕܥܒܕܚ ܠܗ. ܝܠܗ ܒܪܘܢܐ ܕܐܠܗܐ ܬܡܐ، ܝܥܢܝ ܡܘ ܝܠܗ ܒܐܡܪܐ ܡܪܝܐ؟ ܐܝܟ ܕܝܠܗ ܒܐܡܪܐ ܕܟܘܪܘܢ، ܝܥܢܝ ܕܟܘܪܘܢ ܐܢܐ ܩܡ ܦܠܛܢܘܟܘܢ ܡܢ ܡܘܬܐ، ܐܢܐ ܩܡ ܦܪܩܢܘܟܘܢ ܡܢ ܣܛܢܐ، ܐܢܐ ܩܡ ܦܪܩܢܘܟܘܢ ܡܢ ܚܛܝܬܐ. ܒܐܗܐ ܦܓܪܝ ܩܡ ܦܪܩܢܘܟܘܢ ܘܒܕܡܝ ܕܬܘܦܚ ܠܝ ܒܘܬ ܚܛܪܘܟܘܢ ܥܠ ܩܝܣܐ ܙܩܝܦܐ. ܐܗܐ ܝܠܗ ܡܥܢܝܐ ܕܕܟܘܪܘܢ، ܠܐ ܝܠܗ ܕܟܪܐ ܕܠܚܡܐ ܘܚܡܪܐ ܐܝܟ ܕܚܕܟܡܐ ܐܡܪܝ ܕܒܓܕܦܐ ܝܢܐ ܥܠ ܕܐܗܐ ܪܙܐ ܩܕܝܫܐ. ܐܢ ܡܪܢ ܐܡܝܪܗ ܝܠܗ ܦܓܪܝ ܘܕܡܝ، ܒܬ ܦܐܫ ܥܠ ܗܡܙܡܢ ܕܡܪܢ ܦܓܪܐ ܘܕܡܐ ܗܠ ܐܬܝܬܐ ܬܪܝܢܝܬܐ ܘܗܠ ܐܒܕ ܐܒܕܝܢ. ܐܚܢܢ ܗܡܘܢܐ ܝܘܚ ܝܐ ܡܪܢ، ܝܠܗ ܦܓܪܘܟ ܘܕܡܘܟ، ܕܒܝܗ ܒܬ ܚܝܚ ܘܒܝܗ ܒܬ ܦܝܫܚ ܡܩܘܕܫܐ. ܣܒܒ ܐܢ ܗܘܐ ܠܗ ܛܘܦܣܐ، ܐܢ ܝܠܗ ܛܘܦܣܐ ܐܚܟܝ، ܐܘܐ ܠܐ ܡܩܕܫ ܘܠܝܬ ܒܝܗ ܗܝܟ ܚܝܠܐ. ܣܒܒ ܗܘ ܡܢܕܝ ܕܝܠܗ ܛܘܦܣܐ، ܠܝܬ ܗܝܟ ܚܝܠܐ ܒܝܗ. ܐܝܢܐ ܡܢܕܝ ܕܝܠܗ ܫܪܪܐ، ܗܘ ܟܐ ܡܚܐ ܘܝܠܗ ܟܟܐ ܚܝܠܢܐ. ܐܚܘܢܘ̈ܬܝ، ܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܦܣܘܩܐ ܡܢ ܦܘܫܩ ܪ̈ܙܐ، ܘܒܚܝܠܐ ܕܐܠܗܐ ܫܫܠܬܐ ܕܐܬܝܐ ܒܬ ܥܒܪܚ ܓܘ ܐܝܓܗ ܕܝܠܗ ܒܐܡܪܐ ܟܗܢܐ ܢܐܬܐ ܡܪܝ ܪܘܚܐ ܩܕܝܫܐ ܘܢܬܢܚ ܥܠ ܩܘܪܒܢܐ ܗܕܟ ܠܥܒܕܐ ܟܡܐ ܝܠܗ ܡܥܢܝܘܗ، ܩܡܘ ܐܒܗ̈ܬܐ ܩܡ ܡܬܝ ܠܗ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ. ܗܘܐ ܒܪܝܟܐ ܘܝܩܝܪܐ ܘܣܓܝܕܐ ܫܡܘܟ ܝܐ ܡܪܢ، ܝܗܒܢܐ ܕܥܩܠܕܪܘܬܐ ܘܝܕܥܬܐ ܘܗܡܙܡܢ، ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.